ວາງມືໄວ້ເທິງຕັກ ນັ່ງຈະເລີນສະມາທິຄວບຄູ່ກັບການຟັງທຳໄປນຳ. ຊິເຮັດຈັ່ງໃດກໍໄດ້ຕາມທີ່ເຮົາເຄີຍເຮັດນະ, ຊິພຸດໂທ ພຸດໂທໄປເລື້ອຍກໍໄດ້, ບໍ່ຕ້ອງສົນໃຈດອກວ່າເວົ້າຫຍັງ, ຫຼືຊິເອົາສຽງທີ່ໄດ້ຍິນດັງຂຶ້ນແລ້ວກໍດັບ ດັງຂຶ້ນແລ້ວກໍດັບ, ຕັ້ງສະຕິໄວ້ທີ່ຫູ, ເອົາສຽງທີ່ໄດ້ຍິນນີ້ເປັນອາລົມພະກຳມະຖານ. ເກີດຂຶ້ນດັບ ເກີດຂຶ້ນແລ້ວກໍດັບ ເກີດຂຶ້ນແລ້ວກໍດັບກໍໄດ້. ຄິດວ່າການຟັງເອົາຄຳປາກຄຳເວົ້າ ກໍຊິບໍ່ປານໃດດອກ. ໂຍມກໍຟັງມາຫຼາຍ ຮູ້ມາຫຼາຍ ເຂົ້າໃຈມາຫຼາຍ ປະຕິບັດມາຫຼາຍແລ້ວ. ເມືອງອຸບົນເປັນເມືອງນັກປາດ, ລູກສິດລູກຫາຫຼວງປູ່ຊາເຕັມໝົດຢູ່ແຖວນີ້. ຄັນວ່າຊັ້ນ ງານຈັ່ງຊີ້ມັນກໍເກີດບໍ່ໄດ້. ໄດ້ຍິນອາຈານສັນຕິເພິ່ນເລົ່າສູ່ຟັງໜ້ອຍໆ, ອາດຕະມາກໍຮູ້ສຶກວ່າດີໃຈນຳ, ອະນຸໂມທະນາສາທຸ, ໂດຍສະເພາະເຈົ້າພາບ ເຈົ້າຂອງສະຖານທີ່. ຄັນເຮົາບໍ່ໄດ້ເຂົ້າໃຈໃນຫຼັກທຳ, ບໍ່ມີທຳມະເກີດຂຶ້ນໃນຫົວໃຈນີ້ ເຮັດຈັ່ງໃດຊິເສຍສະຫຼະໄດ້ປານນີ້? ໂຍມນ້ອມຈິດນ້ອມໃຈເບິ່ງເຈົ້າຂອງເດ້. ແມ້ກະທັ່ງຍາດໂຍມຜູ້ມາຮ່ວມປະພຶດປະຕິບັດຄືກັນ, ຖືວ່າເຮົາບຸນຫຼາຍຫຼາຍ. ຄັນບຸນບໍ່ຫຼາຍນີ້ ເຮົາບໍ່ໄດ້ເກີດເປັນຄົນ, ເປັນຄົນແລ້ວກໍບໍ່ໄດ້ເປັນມະນຸດ. ເພາະວ່າຄົນກັບມະນຸດມັນຄື ແຕ່ມັນບໍ່ຄື. ກໍຄືພຽງແຄ່ຮູບຮ່າງໜ້າຕາ ກິລິຍາອາການ ຄຳປາກຄຳເວົ້າ, ແຕ່ຈິດໃຈຄວາມຮູ້ສຶກນຶກຄິດມັນຕ່າງ. ເຮົາໄດ້ເປັນມະນຸດ, ພົບພະພຸດທະສາສະໜາ, ເກີດໃນບ້ານ ໃນວັດໃນວາ, ໃນບ້ານທີ່ມີວັດມີວາ ມີຄູບາອາຈານ ຈູງໃສ່ສິນໃສ່ທຳ, ເຮົາຟັງຮູ້ເລື່ອງ, ເຮົາເຂົ້າໃຈ, ຕັ້ງຕົນຢູ່ໃນຄວາມບໍ່ປະໝາດ, ກຳລັງດີ້ນຮົນຂົນຂວາຍຫາທີ່ເພິ່ງໃຫ້ກັບເຈົ້າຂອງ. ເຮົາກຳລັງຫາທີ່ເພິ່ງ, ຫາທີ່ຍຶດໜຽວໃຫ້ກັບດວງໃຈ. ເພາະວ່າຊີວິດນີ້ ມັນປະກອບດ້ວຍສອງຢ່າງ, ອັນໜຶ່ງກາຍ, ອັນໜຶ່ງໃຈ. ຮ່າງກາຍນີ້ ກໍອາໄສແຮງບຸນແຮງບາບ ຍັງມີປະສົມປະສານຢູ່ໃນກະແສຈິດ, ກໍຈັ່ງໄດ້ມີໂອກາດເກີດ. ໃນໂອກາດເກີດອາໄສທ້ອງແມ່ ແບ່ງປັນດິນນ້ຳລົມໄຟມາເປັນເນື້ອເປັນຕົວ. ເຖິງພໍ່ແມ່ຊິແບ່ງດິນນ້ຳລົມໄຟເປັນເນື້ອເປັນໂຕເຮົາ, ແຕ່ສິ່ງທີ່ຕົກແຕ່ງໃຫ້ເຮົາເປັນຜູ້ຍິງ, ໃຫ້ເຮົາເປັນຜູ້ຊາຍ, ເປັນຄົນຂີ້ຮ້າຍ, ເປັນຄົນງາມ, ເປັນຄົນໂງ່, ເປັນຄົນສະຫຼາດ, ເປັນຄົນທຸກ, ເປັນຄົນລວຍ, ອັນນັ້ນຂຶ້ນກັບບຸນເດ້, ຂຶ້ນກັບບຸນກັບບາບທີ່ໄດ້ເຮັດໄດ້ສ້າງໄດ້ທຳໄວ້ຕັ້ງແຕ່ອະດີດກ່ອນໆ. ເຮົາທັງຫຼາຍຈັ່ງວ່າມີບຸນ, ມັນມາຈັກຂັ້ນແລ້ວ? ໜີຈາກນະລົກ, ພົ້ນນະລົກ, ພົ້ນເປດ, ພົ້ນອະສຸລະກາຍ, ພົ້ນສັດເດຍລະສານ, ໄດ້ມາເປັນຄົນ, ຍົກລະດັບຈາກຄົນມາເປັນມະນຸດ, ມີສິນມີທຳ, ເຂົ້າໃຈໃນເລື່ອງລາວຂອງຊີວິດ. ແກ້ວແຫວນເງິນທອງ ເຮົາກໍຫາຢູ່, ປະກອບສຳມາອາຊີບ ລ້ຽງປາກລ້ຽງທ້ອງ ລ້ຽງລູກລ້ຽງຫຼານຢູ່. ສອງມື້ສາມມື້ທີ່ເຮົາມາຢູ່ໃນສວນທຳນີ້ ຄັນໄປຄ້າໄປຂາຍເດ, ມັນຊິໄດ້ຈັກບາດ? ຜູ້ບາງຄົນໄດ້ເປັນພັນ, ຜູ້ບາງຄົນໄດ້ເປັນໝື່ນ. ແຕ່ຍາດໂຍມຄິດວ່າເອົາໄວ້ສາກ່ອນ. ແກ້ວແຫວນເງິນທອງກໍມີຄ່າຢູ່, ມີປະໂຫຍດຢູ່, ແຕ່ມັນບໍ່ສູ້ບຸນ, ບໍ່ສູ້ບຸນ, ບໍ່ສູ້ກຸສົນ. ບຸນກຸສົນຈະເຮັດໃຫ້ເຮົາດີຍິ່ງຂຶ້ນໄປກວ່ານີ້, ສູງຂຶ້ນໄປກວ່ານີ້. ບຸນເປັນທີ່ເພິ່ງ. ປຸນຍານິ ປະລະໂລກັດສະມິງ ປະຕິດຖາ ໂຫນຕິ ປານີນັງ. ເພາະເຫດວ່າບຸນນັ້ນເປັນທີ່ເພິ່ງຂອງສັດທັງຫຼາຍໃນໂລກໜ້າ ພ້ອມທັງໂລກຕໍ່ໆໄປ. ເພິ່ງໄດ້ຕັ້ງແຕ່ວິນາທີນີ້, ຕັ້ງແຕ່ວິນາທີທີ່ເຮັດ. ບຸນກໍເອົາກາຍ ເອົາວາຈາ ເອົາໃຈນີ້ເຮັດ. ບາບກໍເອົາກາຍ ວາຈາ ໃຈນີ້ເຮັດ. ບາບເຮັດໃຫ້ເກີດຄວາມທຸກ, ເກີດຄວາມເດືອດຮ້ອນ. ຄັນແມ່ນເຮັດບາບດຸໆ, ເຮັດບາບບ່ອຍໆ, ເຮັດບາບຫຼາຍໆ, ເຖິງໃນຂະນະທີ່ເຮັດມັນຊິມ່ວນ, ມັນຊິສະໃຈກໍຕາມ, ແຕ່ຈັກມື້ໜຶ່ງ ເວລາໜຶ່ງ ມັນຈະເດືອດຮ້ອນ. ໃນຄາວທີ່ມັນລຸ່ມຫຼົງ ມັນກໍບໍ່ຢ້ານຫຍັງດອກ. ຢ່າງຄົນໄປລັກຂອງເຂົາ, ຄົນຂ້າເຂົານີ້, ຂ້າສັດ ລັກຊັບ ປະພຶດຜິດໃນກາມ, ລ່ວງເກີນລູກຫຼານ ສາມີພັນລະຍາຜູ້ອື່ນ, ນອກໃຈຜົວເມຍເຈົ້າຂອງກໍແລ້ວແຕ່, ຂີ້ຕົວະ, ໃສ່ຮ້າຍປ້າຍສີ, ຍຸຍົງໃຫ້ແຕກຮ້າວສາມັກຄີ. ຕອນເຮັດຕອນທຳ ຕອນກຳລັງມົວເມົາຢູ່ນີ້ກໍບໍ່ຢ້ານຫຍັງ, ກໍຄິດວ່າມັນບໍ່ມີຜົນ. ແຕ່ບັດຮອດເວລາໜຶ່ງ ມັນຈະເກີດຄວາມເສົ້າໝອງ, ເກີດຄວາມຢ້ານ. ອາດຕະມາວ່າທຸກຄົນນີ້ແມ່ນຊິປາກຄຳປາກຄຳເວົ້າຢືນຢັນໜັກແໜ້ນວ່າ ບໍ່ເຊື່ອດອກວ່າບາບມີບຸນມີ, ຊາດໜ້າຊາດກ່ອນນະລົກສະຫວັນບໍ່ມີດອກ, ນັ້ນກໍເວົ້າແຕ່ປາກ. ຊອມເບິ່ງໂລດ, ຄັນມີຄົນແນວນັ້ນຢູ່ໃກ້ເຮົາ, ປາກວ່າບໍ່ຢ້ານ, ແຕ່ວ່າໃຈສ່ວນເລິກນີ້ມັນຍັງມີຢູ່, ຫວັ່ນໆຢູ່ຄືກັນ. ບັດຍາມເຈັບ, ຍາມໄຂ້, ຫຼືຍາມທີ່ບາບກຳມັນຕາມທັນ, ຕົກທຸກໄດ້ຍາກລຳບາກລຳບົນ, ຕອນນັ້ນຊິກະວົນກະວາຍເປັນທຸກ ຕັ້ງແຕ່ຍັງມີຊີວິດຢູ່. ແຕ່ຄັນຄົນທີ່ເຊື່ອໝັ້ນຢູ່ແລ້ວວ່າ ບາບມີບຸນມີ, ຊາດໜ້າຊາດກ່ອນນະລົກສະຫວັນມີ, ຄັນເຜີໄປເຮັດບາບປັບ ດ້ວຍຄວາມຄິດ, ແມ່ອອກນີ້ເຄີຍເປັນ, ຄິດບໍ່ດີບໍ່ງາມກັບພໍ່ກັບແມ່, ກັບຄູບາອາຈານພະສົງອົງຄະເຈົ້າ, ພຽງແຄ່ຄວາມຄິດແວບນິດດຽວ, ເສົ້າໝອງເດືອດຮ້ອນທັນທີ. ເຫັນບໍ່? ບໍ່ໄດ້ດົນເລີຍເດ້, ອະກາລິໂກເລີຍເດ້, ເກີດທຸກເກີດເດືອດຮ້ອນທັນທີ. ບາບຄືຄວາມທຸກ, ຄືຄວາມເດືອດຮ້ອນໃນປັດຈຸບັນ, ສົ່ງຜົນໄປເລື້ອຍໆ ເລື້ອຍໆ. ຄັນກຳລັງບາບມັນແຮງ, ມັນຍັງສົ່ງຜົນຢູ່, ເຈັບໄຂ້ໃກ້ລົ້ມໃກ້ຕາຍ, ມັນກໍຫຼອກຫຼອນພາຈິດຕົກໄປສູ່ອະບາຍ. ໜັກສຸດລົງສູ່ນະລົກ, ເບົາລົງມາເປັນເປດອະສຸລະກາຍ, ເບົາອີກເປັນສັດເດຍລະສານ. ໃຊ້ບາບໃຊ້ກຳຢູ່ນັ້ນເບົາບາງແລ້ວ, ໝົດເວລາ, ກັບມາເກີດເປັນຄົນອີກເທື່ອ, ເສດບາບຕາມມາ, ພິການ, ຫູໜວກຕັ້ງແຕ່ເກີດ, ຜູ້ບາງຄົນຕາບອດຕັ້ງແຕ່ເກີດ, ຜູ້ບາງຄົນອະໄວຍະວະບໍ່ສົມສ່ວນ, ຜູ້ບາງຄົນອະໄວຍະວະຄົບຄືໝູ່, ຕີນຄົບ, ມືຄົບ, ແຂ້ງຂາຄົບ, ແຕ່ວ່າຂີ້ຮ້າຍ. ໂຍມວ່າມັນທຸກສ່ຳໃດ? ເຫັນໝູ່ເຂົາງາມ ເຈົ້າຂອງກໍນັ່ງເສົ້າ, ສ່ອງກະຈົກຍາມໃດຈະແມ່ນອຸກຈະແມ່ນອັງ. ລາງເທື່ອກໍໜ້າຕາດີດີ ແຕ່ພິການບາດນີ້. ມັນມີແນວເຮັດໃຫ້ກຸ້ມໃຈທຸກໃຈຢູ່ຫັ້ນ. ບ້ານເມືອງເຂົາມີມື 10 ນິ້ວ ນິ້ວມື 10 ນິ້ວ ເຈົ້າຂອງພັດມີເກົ້າ ເປັນຕາຢູ່ບໍ່ບາດນີ້? ໄຫວ້ພະຍາມໃດກໍຈັກຊິສ່ຽງ ຈັກຊິເຮັດຈັ່ງໃດ ຂາດກໍບໍ່ດີ. ຄັນເກີນມາ 11 ນິ້ວແລ້ວບາດນີ້ ສິ່ງເຫຼົ່ານີ້ເປັນຜົນຂອງບາບທີ່ຕາມມາ ເລັກໆນະ. ຄັນແມ່ນວ່າອະໄວຍະວະກໍຄືໝູ່ຢູ່ ໜ້າຕາກໍພໍໄປວັດໄປວາ ກໍບໍ່ພໍຊິອາຍຄົນປານໃດ ແຕ່ວ່າທຸກລະ ເຮັດວຽກປານໄຟໄໝ້ມືໄໝ້ຕີນ ຄ່ຳບໍ່ໄດ້ຢືນ ຄືນບໍ່ໄດ້ຢູ່ ແຕ່ບໍ່ພໍຢູ່ພໍກິນຈັກເທື່ອ. ເອົາ ຄັນໃຫ້ອີກແນວໜຶ່ງ ດີລະ ພໍຢູ່ພໍກິນ ໜ້າຕາກໍພໍໄປວັດໄປວາ ແຕ່ວ່າໄດ້ຜົວຂີ້ເຫຼົ້າ ເປັນຈັ່ງໃດ? ຄັນຊິປາມັນກໍຮັກຢູ່ ໄດ້ເມຍປ້ອຍເກັ່ງ ບາດນີ້ເປັນຈັ່ງໃດເຈົ້າ? ພໍຢູ່ບໍ່ບາດນີ້? ກໍຍັງວ່າຄູ່ກຳຄູ່ເວນ. ເອົາ ໃຫ້ອີກກໍໄດ້ ຜົວກໍດີດີ ເມຍກໍດີດີ ເວົ້າກັນອ້ອມແອ້ມອ້ອມແອ້ມ ປານເທວະດາ ແຕ່ວ່າລູກປານຜີບາດນີ້ ຜານມັນຢ່າງດຽວ ນອນກໍບໍ່ຫຼັບ ກາງເວັນກໍເປັນທຸກ ກາງຄືນກໍເປັນທຸກ ຄິດຍາກແຕ່ນຳລູກ ລູກຊາຍກໍພໍແຮງແລ້ວ ລູກສາວກໍພໍແຮງແລ້ວ. ນັ້ນຄືຜົນບາບ. ແຕ່ບຸນລະ? ບຸນເປັນສື່ຂອງຄວາມສຸກ ເປັນສື່ຂອງຄວາມດີຄວາມງາມ ນຳມາເຊິ່ງຄວາມຈະເລີນ. ໃນຂະນະທີ່ເຮັດປັບ ເຮັດບາບກໍເອົາກາຍວາຈາໃຈເຮັດ ເຮັດບຸນກໍເອົາກາຍເອົາວາຈາໃຈນີ້ເຮັດ ແຕ່ວ່າບຸນເຮັດແລ້ວມີຄວາມສຸກ ບໍ່ຕ້ອງລໍຊາດໜ້າ. ຢ່າງແມ່ອອກມາໃນສວນທຳ ກາບພະປັບ ບໍ່ແມ່ນກາບຕາມທຳນຽມເດ້ ກາບດ້ວຍຄວາມເຂົ້າໃຈວ່າເຮົາກາບພະລັດຕະນະໄຕ ພະພຸດທະເຈົ້າ ພະທຳ ພະສົງ. ພະພຸດທະ ພຸດທະນີ້ຢູ່ໃນໃຈ ກາບລົງໄປໂດຍສຳນຶກຄຸນຂອງອົງສົມເດັດພະບໍລົມສາສະດາ ມັນເກີດຄວາມອີ່ມໃຈ ເກີດປີຕິ. ຊິສັງເກດ ແມ່ອອກສັງເກດເຈົ້າຂອງຢູ່ບໍ່? ເວລາເຮົານັ່ງສະມາທິນີ້ ຄືພາກຄ່ຳນີ້ແຫຼະ ພາກແລງນີ້ 5 ໂມງແລງ 6 ໂມງແລງ ນັ່ງສະມາທິ ນິ່ງໆ ຮອດເວລາທຳວັດ ບາດນີ້ ຄຸກເຂົ່າຂຶ້ນກາບງາມໆ ນິ້ມນວນ ຄືກາບໄປບົນຫຼັງພະບາດຂອງພະພຸດທະເຈົ້າ ກາບລົງໄປບົນຫຼັງຕີນ ເວົ້າພາສາເຮົາ ເອົາໜ້າຜາກແຕະລົງໄປບົນຫຼັງຕີນຂອງພະພຸດທະເຈົ້າ ກາບສາມເທື່ອແລ້ວເງີຍຂຶ້ນປະນົມມື ອະລະຫັງ ສຳມາສຳພຸດໂທ ພະຄະວາ ພະຜູ້ມີພະພາກເຈົ້າ ເປັນພະອະລະຫັນ ດັບເພີງກິເລດເພີງທຸກສິ້ນເຊີງ ຕລັດສະຮູ້ຊອບໄດ້ໂດຍພະອົງເອງ. ໂອ້ ສ່ຳນີ້ມັນອີ່ມ ນ້ຳຕາໄຫຼ ອອນຊອນເຈົ້າຂອງ ອີ່ມໃຈພູມໃຈເດ້. ລາງເທື່ອເຮົາບໍ່ຕ້ອງເວົ້າ ຄິດຊື່ໆ ນັ່ງສະມາທິນິ່ງໆ ທົບທວນ ພະພຸດທະເຈົ້າເພິ່ນເປັນໃຜ ມາຈາກໃສ ເຮັດຈັ່ງໃດໄດ້ເປັນພະພຸດທະເຈົ້າ ບຸກບັ່ນຝ່າຟັນເສຍສະຫຼະຫຍັງມາແດ່ ກວ່າໄດ້ເປັນພະພຸດທະເຈົ້າ. ພໍໄດ້ເປັນພະພຸດທະເຈົ້າແລ້ວ ຂົນຂວາຍໃນການບອກ ການສອນ ການແນະ ການນຳ. ພະມະຫາກະລຸນາທິຄຸນທີ່ຍິ່ງໃຫຍ່ ຫວັງໃຫ້ສັບພະສັດທັງຫຼາຍພົ້ນໄປຈາກຄວາມທຸກ, ພົ້ນໄປຈາກການເກີດ ການແກ່ ການເຈັບ ການຕາຍ. ເພາະພະອົງເຫັນວ່າວັດຕະສົງສານນີ້ ຫາຄວາມປອດໄພອີ່ຫຍັງບໍ່ໄດ້. ເຮັດບຸນບັກໃຫຍ່ຫຼວງຕົກນະລົກກໍມີ. ເຮັດດີມາຕະຫຼອດຊີວິດ ພາດນິດດຽວລ່ວງລົງສູ່ອະບາຍກໍບໍ່ອຶດ. ແມ່ນຊິເກີດມາເປັນຄົນດີແລ້ວ ງາມແລ້ວ ລ່ຳລວຍ ສະຫຼຽວສະຫຼາດ ມີຍົດຖາບັນດາສັກແລ້ວ ແຕ່ຄວາມທຸກກໍບໍ່ເຄີຍຫ່າງຫາຍໄປຈາກຄົນ. ເກີດເປັນທຸກ ໂຍມກໍທົບທວນເຫັນ ເກີດໃນທ້ອງແມ່ 9 ເດືອນ 10 ເດືອນ ພັດທະນາການເຮົານັ່ງຂົດຈ້ອງຂ້ອງຢູ່ໃນທ້ອງແມ່. ມື້ຄອດ ແມ່ກໍເກືອບຕາຍ, ລາງເທື່ອກໍຕາຍອີ່ຫຼີ. ແມ່ກໍຮ້ອງໂຮໂພສັງກາ, ບັດລູກຫຼຸດອອກມາສະຫຼົບເລີຍ. ລູກພົ້ນອອກມາປັບກໍໄຫ້ກາກໂລດ 100 ເປີເຊັນເຕັມ ໝົດສູ່ຄົນ. ທຸກເດ້ ເກີດມາທຸກ ແກ່ກໍທຸກ ຮູ້ຈັກສູ່ຄົນລະນັ່ງຢູ່ນີ້ ເຈັບແຂ້ວເຈັບຄາງ ເຈັບແຂ້ງເຈັບຂາ ປວດຫຼັງປວດແອວ ເຄີຍໝົດສູ່ຄົນນະ. ຫົວຫງອກ ຕັ້ງແຕ່ຫົວຫງອກຊື່ໆ ມັນບໍ່ເຈັບບໍ່ປວດກໍທຸກເວີຍ. ແມ່ອອກເປັນຢູ່ຫວາ? ສ່ອງກະຈົກເຫັນຜົມຫງອກນີ້ຖອນປັບໂລດ ຢ້ານເຂົາວ່າເຈົ້າຂອງເຖົ້າ ເຫັນບໍ່? ອາຍຸສ່ຳ 40 ຄັນເຂົາເອີ້ນແມ່ໃຫຍ່ໄດ້ງວກປັບ ຕາຂຽວປື້ໂລດເດ້. ແຕ່ຄັນອາຍຸ 60 ເຂົາເອີ້ນນ້າສາວ. ອາຍຸປານໃດລະ? 60 ໂອ້ ວ່າແຕ່ແມ່ນ 45 ໜູ ກິນຮອດເຂົ້າພຸ້ນເວີຍ. ເປັນບ້າເດ້ນີ້ ດີໃຈອະ ເຫັນບໍ່? ເຖົ້າກໍເປັນທຸກ ເຈັບກໍເປັນທຸກ ຕາຍລະ. ຄົນຕາຍຕອນມັນຕາຍແລ້ວມັນບໍ່ທຸກດອກ ຮ່າງກາຍຫັ້ນ ແຕ່ວ່າຄວາມຮູ້ສຶກນຶກຄິດນະ ມັນຫາກຢ້ານ. ຕອນບໍ່ທັນຕາຍນີ້ມັນຢ້ານ. ເປັນຫຍັງຈັ່ງຢ້ານ? ຄັນຄຳຖາມແນວນີ້ ເປັນຫຍັງຈັ່ງຢ້ານຕາຍ? ບໍ່ໝັ້ນໃຈໃນເຈົ້າຂອງ. ເອົ້າ ທີ່ຈິງຄັນເຮົາເຮັດບຸນເຮັດກຸສົນ ສ້າງຄຸນງາມຄວາມດີໄວ້ພຽງພໍ ມັນຊິຢ້ານເຮັດຫຍັງ? ອາດຕະມາຄືກັນ ອາດຕະມາຢ້ານ ຢ້ານ ຢ້ານຕາຍ ແມ່ອອກ. ເປັນຫຍັງຢ້ານຕາຍ? ອາດຕະມາຢ້ານອາດຕະມາຕົກນະລົກ. ນີ້ ໝ່ອງມັນແມ່ນອີ່ຫຼີບາດນີ້. ຄັນວ່າຕາຍປັບ ອາດຕະມາຈະໄປເກີດເປັນເທວະດາ ມີສະຫວັນວິມານກວ້າງໃຫຍ່ ມີບໍລິວານລ້ອມໜ້າລ້ອມຫຼັງ ມີທິບໝົດ. ຫຼືຊິໄປເກີດເປັນພົມຈັ່ງຊີ້ ຊິໄປຢ້ານເຮັດຫຍັງບາດນີ້? ກໍສ່ຳເຮົາຊິໜີຈາກບວກຄວາຍນອນ ຈັກຂີ້ຕົມ ຈັກຂີ້ງົວຂີ້ຄວາຍ ໄປຂຶ້ນປາສາດ ມີເຄື່ອງຍ້ອມເຄື່ອງທາ ມີຄວາມຫອມເຕັມ ສະດວກສະບາຍ ເຮົາກໍບໍ່ໄດ້ຢ້ານ. ແຕ່ນີ້ມັນຊິຕົກລົງໄປຫຼາຍກວ່າເກົ່ານີ້ ມັນກໍເລີຍຢ້ານ. ແມ່ນຫຼືບໍ່ ອາດຕະມາບໍ່ຮູ້ດອກ ໂຍມກໍຄິດເອົາເອງວ່າໂຍມຢ້ານຄືອາດຕະມາບໍ່? ຕາຍມັນທຸກ. ລາງເທື່ອກ່ອນຕາຍນີ້ ຍາດໂຍມນີ້ ຄົນປະພຶດປະຕິບັດທຳ ໄປຮ່ວມງານສົບດູໆ ໄປຢ້ຽມຄົນປ່ວຍບ່ອຍໆນີ້ ໄດ້ນ້ອມທຳເຂົ້າມາໃສ່ຕົນສ່ຳໃດ? ເຫັນຄົນເຈັບຄົນປ່ວຍທໍລະມານ ໂອ້ຍ ບັດຮອດຄາວເຈົ້າຂອງຊິເປັນຈັ່ງໃດນໍ ຄິດດູໆ. ເພາະວ່າພະພຸດທະເຈົ້າເພິ່ນບອກວ່າ ໂອປະນະຍິໂກ ຄວນນ້ອມເຂົ້າມາໃສ່ຕົນ. ເລືອກໄດ້ຢູ່ບໍ່ລະໂຍມ? ໂອ້ຍ ຜູ້ຂ້າຊິເລືອກເອົາຕາຍດ້ວຍໂລກອັນນີ້ດອກ ຊິເອົາໄຫຼຕາຍດອກ. ເອົ້າ ງ່າຍທີ່ສຸດແລ້ວເດ້ນີ້ ເອົາວະ. ກິນເຂົ້າອີ່ມໆກັບລູກກັບຜົວກັບເມຍ ແລ້ວນອນຫຼັບແລ້ວຕາຍໄປເລີຍນີ້ ງ່າຍທີ່ສຸດແລ້ວ ເອົາບໍ່? ຍັງບໍ່ທັນຫັນເອົາຢູ່ເດ້ນີ້. ຂະໜາດວິທີທີ່ດີທີ່ສຸດ ສະບາຍທີ່ສຸດແລ້ວເດ້. ຄັນໄປເວົ້າເຖິງພວກເຈາະຄໍ ເອົ້າ ຫາຍໃຈບໍ່ໄດ້ເຈາະຄໍ ວ່າຊັ້ນກໍປ້ອນອາຫານທາງສາຍຢາງ ເຈາະສ້ວງເອົາຍ່ຽວອອກ ບາດນີ້ ເອົ້າ ເລືອດກໍໃສ່ທັງແຂນຂ້າງໜຶ່ງ ນ້ຳເກືອກໍໃສ່ແຂນຂ້າງໜຶ່ງ ອອກຊີເຈນງຸ້ມດັງອີກ ເຈາະສ້ວງເອົານ້ຳອອກ ບາດນີ້ ເອີຍ ຜູ້ໃດຄິດວ່າເຈົ້າຂອງຊິບໍ່ຖືກແນວນັ້ນແດ່ຢູ່ນີ້ ຍົກມືຂຶ້ນເບິ່ງ. ບໍ່ມີຫຼັກປະກັນຫຍັງເລີຍ. ພະພຸດທະເຈົ້າເປັນຜູ້ມີພະມະຫາກະລຸນາທິຄຸນ ຄິດເຫັນບຸນຄຸນຂອງພະອົງ ທ່ຽວບອກທ່ຽວສອນ ຈາກປ່າສູ່ປ່າ ຈາກເຂົາສູ່ເຂົາ ຈາກກະທ່ອມຂອງຄົນຂໍທານ ຮອດປາສາດລາຊະວັງຂອງພະລາຊາມະຫາກະສັດ. ຄິດເຫັນບຸນຄຸນຂອງພະອົງຈັ່ງຊີ້ ເຮົາໄດ້ມາເຮັດນຳທຳຕາມ ມັນເປັນບຸນເດ້ນີ້. ຄິດພໍ້ຄິດເຫັນ ນັ່ງສະມາທິພິຈາລະນາໄປ ເກີດອີ່ມໃຈ ພໍໃຈ ສຸກໃຈດຽວນີ້. ຄິດເບິ່ງເຈົ້າຂອງ ເຖິງຊິເກີດບ້ານນອກຄອກນາ ບ້ານປ່າຂາດອນ ບໍ່ລ່ຳລວຍເປັນແສນເປັນລ້ານຄືເພິ່ນ ແຕ່ວ່າເຮົາມີວັດ ມີວາ ມີຄູບາອາຈານ ມີພີ່ມີນ້ອງທີ່ຮັກສິນຮັກທຳ ເຮົາມີສຳມາທິດຖິ ມີຄວາມເຫັນຖືກເຫັນຕົງຕາມຄຳສອນພະພຸດທະເຈົ້າ. ຢ່າງໜ້ອຍໆນີ້ເຊື່ອວ່າບາບມີບຸນມີ ຊາດໜ້າຊາດກ່ອນນະລົກສະຫວັນມີ ເຮັດດີກໍຍ່ອມໄດ້ຮັບຜົນດີ ເຮັດຊົ່ວກໍຍ່ອມໄດ້ຮັບຜົນຊົ່ວ. ພະພຸດທະສາສະໜາສອນເລື່ອງເຫດເລື່ອງປັດໄຈ ເພາະສິ່ງນີ້ມີສິ່ງນີ້ຈຶ່ງມີ ຫວ່ານພືດຈັ່ງໃດກໍໄດ້ຜົນຈັ່ງຊັ້ນ. ອອນຊອນເຈົ້າຂອງ ພູມໃຈໃນເຈົ້າຂອງ ແມ່ນຊິເກີດບ້ານນອກຄອກນາ ທຸກຍາກປາກໝອງ ບໍ່ລ່ຳບໍ່ລວຍ ບໍ່ສວຍບໍ່ງາມ ແຕ່ເຮົາມີໂອກາດໄດ້ເຂົ້າວັດ ໄດ້ມີໂອກາດປະຕິບັດທຳ ເປັນຜູ້ບໍ່ປະໝາດ ໄດ້ຍິນສຽງປາກສຽງເວົ້າຂອງຄູບາອາຈານ ນ້ອມນຳລົງສູ່ການປະພຶດປະຕິບັດ ສ່ຳນີ້ເຮົາກໍພໍແຮງແລ້ວເດ້ໂຍມ ເປັນບຸນແລ້ວເດ້ນີ້. ເກີດປີຕິ ເກີດຄວາມອີ່ມໃຈ ແລ້ວກໍຕັ້ງຕົນໃນຄວາມບໍ່ປະໝາດອີກ. ອັນນີ້ໝາຍເຖິງບຸນ ເຮັດປັບກໍເກີດຄວາມສຸກໃຈ ອີ່ມໃຈປັບ. ຄັນເຮັດເລື້ອຍໆ ເຮັດບ່ອຍໆ ເຮັດດູໆ ຈິດນຶກຕັ້ງແຕ່ເຖິງຄຸນງາມຄວາມດີ ບັດເຈັບ ບັດປ່ວຍ ບັດໄຂ້ ບັດໜາວ ບັດຊິລົ້ມຊິຕາຍ ນິມິດທີ່ມັນດີມັນງາມ ນຳພາດວງຈິດດັບປຶບໄປສູ່ສຸຄະຕິ. ຄັນມັນເຮັດດູໆ ອັນນີ້ໝາຍເຖິງດີເດ້ ໃຫ້ທານ ຮັກສາສິນ ຈະເລີນພາວະນາ ລ້ຽງພໍ່ລ້ຽງແມ່ ເຂົ້າວັດເຂົ້າວາ ສ້າງນ້ຳທຳບຸນ ມີຈິດເອື້ອເຟື້ອເກື້ອກູນນະ. ຄັນມັນເຮັດດູໆ ບ່ອຍໆ ຈິດມັນທ່ຽວທາງນີ້ດູຫັ້ນດອກ ມັນກະງ່າຍຕໍ່ການຊິເກີດສິ່ງເຫຼົ່ານີ້ ໃນການຈູງຈິດໄປສູ່ສຸຄະຕິ ດັບປຶບກໍໄປສູ່ສະຫວັນ ໄປສູ່ພົມ ເອີ້ນວ່າໄປສູ່ສຸຄະຕິ. ໃຊ້ບຸນໃຊ້ກຸສົນໄປຈົນໝົດແຮງ ຂອງບຸນຂອງບາບ ຂອງບຸນຂອງກຸສົນສ່ວນນັ້ນ ໝົດເວລາ. ຄັນບໍ່ທັນເຖິງຄວາມເປັນພະອະລິຍະເຈົ້າ ກັບມາເກີດເປັນຄົນອີກເທື່ອ ບາດນີ້ ຜົນບຸນພາມາເກີດເປັນຄົນ ເສດບຸນຕາມມາປຶບ ຮູບຮ່າງໜ້າຕາຜິວພັນສວຍສົດງົດງາມ ມີຄວາມອ່ອນນ້ອມອ່ອນໂຍນມາແຕ່ຕົ້ນ ເກີດໃນຕະກູນສູງ ເຊື້ອຜູ້ດີ ໃຫ້ທານມາຫຼາຍໆ ດ້ວຍຈິດສັດທາ ລວຍຕັ້ງແຕ່ເກີດ. ອາດຕະມາເວົ້າມາຫຼາຍໆປີແລ້ວວ່າ ຄັນຄົນໃຫ້ທານດ້ວຍຄວາມສັດທາ ດ້ວຍຄວາມເຫຼື້ອມໃສ ເຮັດດ້ວຍຄວາມຈິງໃຈ ຜົນມັນໃຫ້ລວຍ ບາງເທື່ອລວຍຕັ້ງແຕ່ເກີດ ບໍ່ທັນມືນຕາຊ້ຳ. ປູ່ຍ່າຕາຍາຍຕຽມຝາກທະນາຄານໄວ້ໃຫ້ ເປີດບັນຊີໄວ້ຮັບ ເປັນຮ້ອຍລ້ານພັນລ້ານລະ. ເຫັນບໍ່ລະ? ນັ້ນຄືອານິສົງຂອງສິນ ຂອງທານ ຂອງບຸນ ຂອງກຸສົນ. ສວຍລວຍ ສວຍພ້ອມ ງາມພ້ອມ ລວຍພ້ອມ ສະຫຼາດພ້ອມ ໂລກໄພໄຂ້ເຈັບໜ້ອຍ ອາຍຸຍືນ ມີຄົນເຄົາລົບນັບໜ້າຖືຕາ ເວົ້າຫຍັງຄົນກໍເຊື່ອຖ້ອຍຟັງຄຳ. ຜູ້ໃດບໍ່ຢາກໄດ້ແດ່ ກໍ 100% ທຸກຄົນຢາກໄດ້ ແຕ່ວ່າຢາກຊື່ໆ ມັນບໍ່ໄດ້ ບາດນີ້ຕ້ອງເຮັດ ຕ້ອງສ້າງເຫດປັດໄຈ. ແຕ່ວ່າຄົນໄທໃນປັດຈຸບັນນີ້ ອາດຕະມາວ່າກໍກຳລັງຫຼົງທາງໄປໄກຄືກັນ. ມອງຈັ່ງໜຶ່ງກໍຄືສາສະໜາພຸດຈະເລີນ, ເບິ່ງອີກແນວໜຶ່ງກໍຄືເສື່ອມເຕັມທີ່ໃນເວລານີ້. ນີ້ຄືຊຸມນຸມຊົນຂອງເຮົານີ້ ກຸ່ມເຮົານີ້ຄືຈະເລີນຢູ່, ແຕ່ວ່າອີກກຸ່ມໜຶ່ງມັນອາໄສພຸດທະສາສະໜາ, ຕິດຍີ່ຫໍ້ພຸດທະສາສະໜາ, ແຕ່ວ່າເນື້ອໃນແກະກ່ອງເປີດຂວດກິນເຂົ້າໄປ ມັນບໍ່ແມ່ນ. ບໍ່ຢາກເວົ້າຫຼາຍປານໃດດອກເລື່ອງໝູ່ນີ້, ແຕ່ມັນລາງເທື່ອກໍເປັນຕາເວົ້າ. ອ້ອນວອນບວງສວງພິທີກຳນີ້ ມັນອອກນອກທາງໝົດໂຍມ. ຄັນມັນຊິງ່າຍປານນີ້ ພະພຸດທະເຈົ້າຊິໃຫ້ມານັ່ງເຮັດຫຍັງ? ຊິສອນເຮົາໃຫ້ຝຶກໃຫ້ຝົນໃຫ້ພຽນເຮັດຫຍັງ? ຄູບາອາຈານ ຫຼວງປູ່ໝັ້ນ ຫຼວງປູ່ຊາ ເອົາຊີວິດເກືອບບໍ່ລອດ. ເຂົາຊັ້ນກໍຂຶງຝ້າຍ ແລ້ວກໍມາຜູກຫົວເຈົ້າຂອງ ກໍສວດມັນຊະຕິລະ. ອິຕິປິໂສ 8000000 ກໍໄດ້ຕົວະ. ໃຫ້ມັນຫໍເວີນໆໆໆ ກິເລດຂູໂຄບໆໆໆອອກໂລດຕິລະ. ມັນແມ່ນບໍ່ລະ? ກະແສນີ້ກຳລັງແຮງແມ່ອອກ, ກະແສນີ້ກຳລັງຫຼາຍ. ລາງເທື່ອກໍເງິນນີ້ເປັນຕົວຕັ້ງ, ບໍ່ໄດ້ຕັ້ງໃຈດອກ ແຕ່ຂີ່ລົດມາໄດ້ຍິນແໝ. ເປີດວິທະຍຸຟັງແຖວໆນີ້ລະ, ວິທະຍຸແຖວໆນີ້ລະ. ໝົດນຳກັນນີ້ລະເນາະ. ເພາະວ່າມັນໄດ້ເງິນຫຼາຍ. ບາງມື້ວັນທີ 2 ບໍ ອາດຕະມາໄປເທດງານໜຶ່ງ, ເທດຈົບ ຄົນກຳລັງຫຼັ່ງໆໆໆມາ. ບັດຍາມມື້ເຊົ້າມື້ລຸນ ກໍເລີຍຖາມປະທານງານ, ເຮົາກໍບໍ່ຮູ້ດອກ ບໍ່ທັນເຂົ້າໃຈວ່າມັນເປັນແນວໃດຫັ້ນນະ. ຖາມວ່າເປັນຈັ່ງໃດ ງານລຽບຮ້ອຍດີຢູ່ບໍ່ ວ່າຊັ້ນ. ລຽບຮ້ອຍຢູ່ຂ້ານ້ອຍ ເພິ່ນວ່າ. ໂອ້ຍ ໄດ້ເງິນ 800,000 ກວ່າພຸ້ນ ເພິ່ນວ່າ. ສາທຸວ່າ. ງານຄືນດຽວງ່າຍໆ ງ່າຍໆ ແຈກໄມ້ຫີບກັນໝົດຄືນນະ. ຢາກເຄາະໝົດໄວກໍອອກແບັງໃຫຍ່ໆ. ອາດຕະມາເຊື່ອວ່າພະພຸດທະເຈົ້າບໍ່ສອນ ແລ້ວກໍບໍ່ໄດ້ພາເຮັດແນວນັ້ນ. ແຕ່ແນວຈັ່ງຊີ້ນີ້ແມ່ອອກ ພໍ່ອອກ ນອກຈາກເປັນບຸນເປັນກຸສົນເດ້ ເຮົາມາເຮັດໃນມື້ນີ້ເວລານີ້ເດ້ ນອກຈາກມາສ້າງບຸນແລ້ວ ມາຫາທີ່ເພິ່ງສຳລັບດວງຈິດດວງວິນຍານເຈົ້າຂອງແລ້ວ ຊີວິດມັນມີກາຍກັບໃຈ ຫຍັງວ່າ ຮ່າງກາຍປະກອບດ້ວຍດິນ ນ້ຳ ລົມ ໄຟ ໝົດເວລ່ຳເວລາມັນກໍແຕກສະຫຼາຍ, ດິນຄືນດິນ ນ້ຳຄືນນ້ຳ ລົມຄືນລົມ ໄຟຄືນໄຟ. ແຕ່ກະແສຈິດ ກະແສໃຈ ກະແສວິນຍານເດີນທາງຕໍ່ ຫອບບຸນຫອບບາບໄປ. ຄັນດວງຈິດດວງໃຈດວງໃດໄດ້ຮັບການພັດທະນາ ນອກຈາກບຸນແລ້ວ ພັດທະນາ ຄືມັນເຮັດໃຫ້ເກີດໃຫ້ມີ ຍົກລະດັບເຈົ້າຂອງສູງຂຶ້ນ, ສູງຂຶ້ນຈາກອຳນາດການບີບຄັ້ນກົດຂີ່ຂົ່ມເຫງຂອງກິເລດ ຄືຄວາມໂລບ ຄວາມໂກດ ຄວາມຫຼົງ. ຈິດດວງນັ້ນເບົາ, ຍິ່ງເບົາ ຍິ່ງລະອຽດ, ຍິ່ງສູງ, ໃກ້ພະພຸດທະເຈົ້າໄປເລື້ອຍໆ ເລື້ອຍໆ ເລື້ອຍໆ. ຄັນໃຈຕ່ຳ ກໍໝາຍຄວາມວ່າກິເລດຖົມມັນຫຼາຍ, ໃຈສູງ ກິເລດຕິດໜ້ອຍ. ຄັນສູງທີ່ສຸດ ກິເລດເກາະບໍ່ໄດ້ ກໍເປັນອິດສະຫຼະຈາກກິເລດໄປ. ເຮົາມາເດີນຈົງກົມ ມານັ່ງສະມາທິ ສວດມົນ ຟັງເທດຟັງທຳ ກໍເພື່ອຊິຊັກຟອກຈິດໃຈເຈົ້າຂອງ ການຟັງທຳນີ້ກໍເປັນຕົນໜຶ່ງ ເຮັດໃຫ້ເຮົາໄດ້ເກີດປີຕິ ເກີດຄວາມສຸກ ເກີດສະມາທິ. ລາງເທື່ອເກີດຄວາມເຂົ້າໃຈ ໄດ້ຊ່ອງໄດ້ທາງ ຍົກຈິດເຈົ້າຂອງໃຫ້ມັນສູງຍິ່ງຂຶ້ນໄດ້. ເຮົາກໍເຮັດຫຼາຍໆຢ່າງ ເທິງການຟັງ ເທິງການປະພຶດປະຕິບັດ ເທິງການສວດມົນ. ເຮົາທຳວັດແປ ມັນຍິ່ງເຫັນຍິ່ງເຂົ້າໃຈ. ຢ່າເອົາພຽງແຄ່ມ່ວນ ເອົາພຽງແຄ່ຄວາມໄພເລາະຢ່າງດຽວ. ເຮົາສວດຊ້າໆ ເຮົາມີໂອກາດພິນິດພິຈາລະນາເຖິງຄວາມໝາຍທີ່ເຮົາກ່າວອອກໄປແຕ່ລະຄຳ, ນ້ອມນຶກເຫັນພະພຸດທະເຈົ້າ, ນຶກເຖິງຄູບາອາຈານ, ພະອະລິຍະສົງ, ຄືຈັ່ງເພິ່ນບອກເພິ່ນສອນ, ອ່ານໄປນຳ, ສວດໄປນຳ, ພິຈາລະນາ, ຫາເຫດຫາຜົນ, ຫາຄວາມໝາຍນຳ, ມັນຈະໄດ້ເຂົ້າໃຈຍິ່ງຂຶ້ນ. ຄັນເຮົາຄຶດຈັ່ງຊີ້ ຄືໂຍມພໍ່ອອກຜູ້ເປັນເຈົ້າພາບນີ້ ເປັນຕາງຶດຄົນອີ່ຫຼີເດ້. ອາດຕະມາເຫັນ ອາດຈະເຫັນມາຫຼາຍ ແຕ່ຈື່ໄດ້ ນີ້ເປັນລາຍທີສອງ. ຜູ້ໜຶ່ງຢູ່ອຳເພີສັງຂະ ຈັງຫວັດສຸລິນ ເຮັດແລກໆນີ້ ເຮັດເປັນຣີສອດ ເຮັດສວນນີ້ເປັນຣີສອດ ມີບ້ານພັກ. ເອົາໄປເອົາມາໄປປະຕິບັດທຳ ດູເຂົ້າ ດູເຂົ້າ ກໍຄືຊິບໍ່ຕ່າງກັບເຈົ້າພາບເຮົາ. ໃຈຕົກລົງໄປໃນກະແສທຳ, ຮັກສິນຮັກທຳ, ໝັ້ນໃຈແລ້ວວ່າ ອັນໃດຊິເປັນທີ່ເພິ່ງຂອງຊີວິດ, ອັນໃດຊິເປັນສົມບັດຄວນຊິຖືອອກຈາກໂລກນີ້. ກໍຄ່ອຍໆປ່ຽນບາດນີ້ ຈາກຣີສອດ ຈາກບ້ານພັກ ນັດພີ່ນັດນ້ອງໄປຮ່ວມປະຕິບັດ ຈາກກຸ່ມກ້ອນເລັກໆ ຈັດປະກາດງານບັກໃຫຍ່ ມີງານປະຕິບັດທຳມາຫຼາຍປີ ຕັ້ງສະຖານີວິທະຍຸຄືກັນເລີຍ. 2 ປີທີ່ຜ່ານມາຫຼັງເນີ້ຍ ຈັດງານປະລິວາດ ໂຍມເດ້ນີ້ ແມ່ອອກເດ້ນີ້ ເອົາສວນເຈົ້າຂອງຈັດເປັນງານປະຕິບັດທຳ ນິມົນພະມາເຂົ້າຢູ່ປະລິວາສະກຳ ຍາດໂຍມແມ່ອອກຊາວບ້ານກໍມາຮ່ວມປະຕິບັດນຳ ກໍພໍໆກັນນີ້ລະກັບເຮົາ ແຕ່ເພິ່ນກໍມີພະເສີມເຂົ້າມາ. ນີ້ຄືໝັ້ນໃຈແລ້ວວ່າ ສິ່ງທີ່ຊິຖືອອກຈາກໂລກນີ້ ນອກຈາກບຸນກຸສົນຄຸນງາມຄວາມດີ ຍັງມີໂອກາດໄດ້ຂັດເກົາຈິດໃຈ ຍົກລະດັບຈິດວິນຍານເຈົ້າຂອງໃຫ້ສູງຂຶ້ນ ໃຫ້ມັນສູງຂຶ້ນຈາກອຳນາດຂອງຄວາມໂລບ ຄວາມໂກດ ຄວາມຫຼົງ ຄວາມອິດສາລິດສະຫຍາ ອາຄາດພະຍາບາດ ຈອງເວນ ນ້ອຍເນື້ອຕ່ຳໃຈ. ບຸນຍັງບໍ່ທັນປອດໄພປານໃດເດ້ ດີຢູ່ແຕ່ບໍ່ທັນປອດໄພ. ເພາະວ່າຄຳສອນຂອງສາສະໜາ ຍາດໂຍມກໍໄດ້ຍິນຢູ່ແລ້ວ ຫຼາຍໆມື້ເຮົາກໍທຳວັດຢູ່ປະຈຳ ລະຊົ່ວ ປະພຶດດີ ແມ່ນບໍ່? ລະຊົ່ວ ປະພຶດດີ ທຳຈິດໃຫ້ບໍລິສຸດ. ໂຕຈິດບໍລິສຸດນີ້ຈຶ່ງເປັນພຸດທະສາສະໜາ. ລະຊົ່ວມາເຮັດດີນີ້ ມັນຍັງບໍ່ທັນຮອດພຸດທະສາສະໜາ, ແຕ່ມັນເປັນຫຼັກສາກົນຂອງໂລກຂອງຈັກກະວານ. ຜູ້ໃດເຂົາກໍສອນກັນແບບນີ້. ຍາດໂຍມກໍລອງພິຈາລະນາວ່າ ຊີວິດເຮົາທີ່ເຫຼືອຢູ່ນີ້ ເຮົາຊິເຮັດຈັ່ງໃດຈັ່ງຊິໃກ້ພະພຸດທະເຈົ້າ, ໃກ້ຫຼັກທຳເຂົ້າໄປທີ່ສຸດ? ຈາກຊົ່ວມາເຖິງດີ, ຈາກດີໄປເຖິງວ່າງ. ຈາກຊົ່ວມາເຖິງດີ, ຈາກດີໄປເຖິງວ່າງ. ຕົວທາງສາຍກາງນະ ເຮົາເດີນຈົງກົມ, ເຮົານັ່ງສະມາທິ ແນ່ໆລະວ່າເຮົານັ່ງເອົາບຸນ. ແຕ່ວ່າເໜືອກວ່ານັ້ນເດ້ ການພັດທະນາ, ການຍົກລະດັບຈິດ ໂຍມກໍຕ້ອງເບິ່ງນຳ. ເພາະວ່າທຳມະຄຳສັ່ງສອນຂອງພະພຸດທະເຈົ້າ ມັນປະຕິບັດໄດ້ບໍ່ຈຳກັດການ. ສະວາກຂາໂຕ ພະຄະວະຕາ ທຳໂມ ພະທຳເປັນສິ່ງທີ່ພະຜູ້ມີພະພາກເຈົ້າຕລັດໄວ້ດີແລ້ວ. ເຮົາສວດມົນວ່າຈັ່ງຊີ້ ດີນີ້ໝາຍຄວາມວ່າຈັ່ງໃດ? ດີກໍໝາຍຄວາມວ່າບໍ່ຊົ່ວ. ຕອບແບບຜີບ້າເວົ້າເດ້. ດີຄືບໍ່ຊົ່ວ. ແຕ່ໃນຄວາມໝາຍນັ້ນ ດີແລ້ວໝາຍຄວາມວ່າບໍ່ຂາດ. ພະພຸດທະເຈົ້າສອນໄວ້ ຕັດໄວ້ ບໍ່ຂາດ ແລ້ວກໍບໍ່ເກີນ. ພໍດີ ພໍດີສຳລັບການດັບທຸກ, ສຳລັບການສ້າງບຸນສ້າງກຸສົນ, ສ້າງປະໂຫຍດກັບສ່ວນລວມ, ແລ້ວກໍພໍດີສຳລັບການດັບທຸກ. ບໍ່ຕ້ອງຕື່ມເຂົ້າໄປອີກ ແລ້ວກໍບໍ່ຕ້ອງເອົາອອກ. ຄຳສອນນີ້ ບໍ່ຕ້ອງເອົາມາຕື່ມ. ຄັນພວກມາຕື່ມກາຍເປັນສັດທຳປະຕິຮູບ ເປັນຂອງປອມໄປ. ໝ່ອງສາສະໜາຊິຟັ່ນເຟືອນ, ໝ່ອງເຮົາຊິຫຼົງທາງ, ເສຍເວລາຂອງຊີວິດ. ເຮັດໄປກໍເສຍເງິນເປົ່າ, ເສຍເວລາເປົ່າ. ນັ້ນຄືມັນເປັນສັດທຳປະຕິຮູບ, ເປັນຂອງເກີນ, ເປັນຂອງໄຮ້ສາລະ, ແຕ່ວ່າຕື່ມເຂົ້າມາ ຍັດໃສ່ພະໂອດຂອງພະອົງວ່າ ອັນນີ້ພະພຸດທະເຈົ້າຕັດ. ນີ້ຄືເຮັດກັນຫຼາຍໆຢ່າງຢູ່ໃນເວລານີ້ ໃນສັງຄົມຊາວພຸດເຮົາ. ບໍ່ຂາດແລ້ວກໍບໍ່ເກີນ. ສະວາກຂາໂຕ ພະຄະວະຕາ ທຳໂມ ພະທຳເປັນສິ່ງທີ່ພະຜູ້ມີພະພາກເຈົ້າຕລັດໄວ້ງ່າຍແລ້ວ. ນອກຈາກດີແລ້ວກໍງ່າຍນຳ. ເປັນຫຍັງຈັ່ງວ່າງ່າຍ? ເປັນເໝືອນກັບເປີດຂອງທີ່ປິດ. ຂອງທີ່ຖືກປິດ, ອັນໃດເປັນຄົນປິດ? ຄວາມບໍ່ຮູ້, ອະວິດຊາ, ຄວາມບໍ່ຮູ້, ໂມຫະ, ຄວາມຫຼົງ, ຄວາມມືດ. ມັນຄອບງຳຈິດໃຈຂອງເຫຼົ່າສັດມາຊົ່ວອະນັນຕະການ. ຈົນເຈົ້າຊາຍສິດທັດຖະສະເດັດອອກບວດບຳເພັນພຽນບາລະມີ ໄດ້ຕັດສະຮູ້ໃຕ້ຕົ້ນພະສີມະຫາໂພ ກ່ອນພຸດທະສັກກະລາດ 45 ປີນັ້ນ ຈັ່ງເປີດຂຶ້ນມາໄດ້. ນັກບວດກ່ອນພະອົງນີ້ ເຮົາຊິນັບຫຼາຍປານໃດ? ເປັນໝື່ນໆອົງ, ໝື່ນໆສາສະດາ, ໝື່ນໆຄູອາຈານທີ່ສະແຫວງຫາ, ແຕ່ວ່າບໍ່ມີຜູ້ໃດພໍ້, ເປີດບໍ່ອອກ, ບຸນບາລະມີບໍ່ເຖິງ. ແຕ່ເຈົ້າຊາຍສິດທັດຖະບຳເພັນບາລະມີ 20 ອະສົງໄຂ, ກຳໄລແສນມະຫາກັບ, ບາລະມີເຕັມປ່ຽມ, ຈັ່ງສາມາດເປີດຂອງທີ່ປິດ, ຫງາຍຂອງທີ່ຄວ່ຳ, ຈຸດແສງສະຫວ່າງໃນທີ່ມືດ, ບອກທາງແກ່ຄົນຫຼົງທາງ. ນີ້ຄືຄຳສອນພະພຸດທະເຈົ້າເດ້. ເປີດຂອງທີ່ປິດ, ຫງາຍຂອງທີ່ຄວ່ຳ, ບອກທາງແກ່ຄົນຫຼົງທາງ, ຈຸດແສງສະຫວ່າງໃນທີ່ມືດ. ກໍຈັ່ງວ່າຕັດໄວ້ງ່າຍແລ້ວ. ທຳອັນມີສ່ວນຂີ້ຣິ້ວ ພະອົງເຊືອນອອກໝົດສິ້ນແລ້ວ. ຕົວໃດມັນເຟືອ, ມັນຟຸມເຟືອຍ, ເປັນເລື່ອງໄຮ້ສາລະ, ເຮັດໃຫ້ເສຍເວລາ, ພະອົງປາດອອກ, ເຊືອນອອກໝົດ. ຄືກັນກັບໃບໄມ້ໝົດປ່າ, ແຕ່ພະອົງນຳມາສອນສ່ຳກັບກຳໄມ້ໃນມື, ໃບໄມ້ໃນກຳມືນີ້. ມວນຫຼາຍມັນບໍ່ເປັນປະໂຫຍດ, ບໍ່ເປັນໄປເພື່ອການດັບທຸກ, ມັນອາດຊິຫຼາຍຄືກັບໃບໄມ້ໃນປ່າ. ສູດນັ້ນສູດນີ້, ສູດຢາຮັກສາໂລກ, ສູດສະເດາະເຄາະຕໍ່ຊະຕາ ອີ່ຫຍັງກໍຊິເວົ້າກັນຄືຊຸມື້, ເສີມດວງເສີມມົງຄົນຫຍັງກໍແລ້ວແຕ່. ວິຊາທີ່ມັນບໍ່ເປັນໄປ ຕົງໄປເພື່ອຄວາມດັບທຸກ, ພະອົງບໍ່ເອົາມາສອນ, ເຊືອນອອກ, ບໍ່ເອົາມາເວົ້າ, ຖືເປັນເລື່ອງໄຮ້ສາລະ. ເປັນຫຍັງຈັ່ງເອົາແຕ່ສິ່ງທີ່ມັນເປັນປະໂຫຍດລ້ວນໆ, ເອົາແຕ່ແກ່ນ? ເພາະວ່າວັນເວລາຂອງຊີວິດເຮົາບໍ່ພໍ ໂຍມ. ຊີວິດໜຶ່ງໆເຮົາບໍ່ພໍສຳລັບການຈະປົດເປື້ອງກິເລດອອກຈາກໃຈ. ເປັນເລື່ອງລີບດ່ວນ. ວັນເວລາຂອງຊີວິດເຮົາມັນບໍ່ເຖິງ 100 ປີຈັກຄົນນີ້. ເຫັນບໍ່? ເບິ່ງດີໆເດ້. ເຮົາເກີດມາຢູ່ໃນໂລກນີ້ ມັນບໍ່ເກີນ 100 ປີ. ຫຼາຍຄົນຢູ່ນີ້ 60 ແລ້ວ 70 ແລ້ວ. ອາຍຸຈົນ 70 ຫົວຫງອກແຂ້ວຫັກແລ້ວນີ້ ກິເລດລົດລົງຫຼືຍັງ? ຖາມເຈົ້າຂອງເບິ່ງ. ຍັງຄຽດໃຫ້ລູກເຂີຍບໍ່? ຄຽດໃຫ້ລູກໃພ້ບໍ່? ໄປຕັກອາຫານຍາມມື້ເຊົ້ານີ້ ມັນຢາກໄດ້ຫຼາຍເກີນຈຳເປັນບໍ່? ລາງເທື່ອຕັກໄປຕັກໄປ ກໍອັນນີ້ກໍຊິເປັນຕາແຊບ ອັນນີ້ກໍຊິເປັນຕາແຊບ ຕັກໄປຕັກມາແງກເບິ່ງຖາດ ໂອ້ ມັນຊິກິນໝົດບໍ່? ພໍລະ ເພິ່ນວ່າ. ຍ່າງຊີວິດໂຕະເຫັດບັກສົມ ຍັງຖອຍກັບຫຼັງມາອີກຢູ່ສອງກ້າວ ກຳປຶບອີກຢູ່. ນີ້ຄືເຮົາພັດທະນາບໍ່ທັນໄປນີ້. ຕອນນີ້ອາຍຸ 70 ນີ້ ເອົາບັກສົມມາໜ່ວຍໜຶ່ງຍັງບໍ່ພໍ ຍັງເອົາໜ່ວຍສອງໄວ້ສ່ຽງໄວ້ໃຫ້ຫຼານຢູ່ມື້ອື່ນເມືອນີ້. ເຈົ້າວ່າມັນຂອງຫຼິ້ນຊັ້ນບໍ່ ກິເລດນີ້? ຊິເອົາຊະນະມັນແນວໃດ? ຫຼາຍພົບຫຼາຍຊາດ ຫຼາຍແສນຊາດ ລ້ານຊາດມາແລ້ວ ທີ່ເຮົາແພ້ມາຕະຫຼອດ. ແຕ່ວ່າກໍໄຄແດ່ ຊາດນີ້ໄດ້ມາເປັນຄົນ ສູ້ຕໍ່ໃນສະໜາມນີ້ ເວທີນີ້ ຄັນແມ່ນນັກມວຍ ນີ້ຄືເວທີແກ້ມື ແມ່ນບໍ່? ນັດລ້າງຕາ. ຄັນແມ່ນການແກ້ມືກັນເປັນກິລາຫຍັງກໍຕາມ ນີ້ເປັນໄຟໜຶ່ງ ເປັນເກມໜຶ່ງທີ່ເຮົາຊິເອົາຊະນະມັນ. ແຕ່ຕອນນີ້ຈາກຍົກແລກມາຈົນຮອດຍົກຫ້ານີ້ ເຮົາຖືກມາສະບັກສະບອມນີ້ ນັບແປດກໍຫຼາຍລອບແລ້ວ. ອີກບໍ່ເຖິງນາທີແລ້ວເດ້ ມັນຊິໝົດຍົກຫ້ານີ້ ຊິຫວັງນັອກຢູ່ບໍ່ເຈົ້າ? ເຮົາຊິຖືກສອກກັບເຂົາມິດອ້ອຍຊ້ອຍອີກຍົກໜຶ່ງບໍ່ຈັກນີ້. ຕ້ອງເບິ່ງໃຫ້ເຫັນເດ້. ຈັ່ງວ່າພະພຸດທະເຈົ້າເພິ່ນເຊືອນອອກໝົດສິ້ນແລ້ວ ເອົາແຕ່ເລື່ອງທຸກ ເລື່ອງດັບທຸກ ເຈາະໆເຂົ້າມາ. ຄັນເຮົາບໍ່ທັນເຂົ້າໃຈສ່ຳນັ້ນ ອ່ານຄວາມຮູ້ສຶກເຈົ້າຂອງ. ເຮົາມາເດີນຈົງກົມ ນັ່ງສະມາທິ ຊ້າຍຍ່າງໜໍ ຂວາຍ່າງໜໍ ເຮົາຊິຍ່າງພຸດໂທກໍແລ້ວແຕ່ ຍ່າງເຮັດຫຍັງ? ອາດຕະມາອາດຊິເວົ້າບໍ່ຖືກເດ້ ຍາດໂຍມອາດຈະເຂົ້າໃຈກວ່າອາດຕະມາ ອາດຕະມາກໍເວົ້າໄປຕາມບ້າຊັ້ນດອກ. ຍ່າງເພື່ອຝຶກສະຕິ ເພື່ອເພີ່ມຄວາມຖີ່ຂອງສະຕິ ສຳປະຊັນຍະ. ສະຕິຄືຄວາມລະລຶກໄດ້ ສຳປະຊັນຍະຄືຄວາມຮູ້ຕົວ. ຝຶກບໍ່ໃຫ້ເຮົາເຜີ. ນີ້ ເອົາ ບັດນີ້ ເລື່ອງບຸນນະ ມັນຂອງຕາຍຢູ່ແລ້ວ ແມ່ນອອກບໍ່ອອກ? ເລື່ອງບຸນນະຂອງຕາຍ ພຽງແຕ່ເຮົາຕັ້ງອົກຕັ້ງໃຈ ມີສັດທາມາເຮັດໃຫ້ບຸນຂອງຕາຍ ມັນໄດ້ຢູ່ແລ້ວ. ຈາກຊົ່ວມາເຖິງດີ ຈາກດີມາເຖິງວ່າງ ຈາກບາບມາເຖິງບຸນ ຈາກບຸນໄປເຖິງວ່າງນີ້. ບຸນນະຂອງຕາຍ ເຮົາພຽງແຕ່ເຮົາມີສັດທາມານີ້ ມັນມະຫາສານແລ້ວ. ບຸນເປັນຕົວໜູນ ແຕ່ວ່າເຮົາຊິເອົາດີກວ່ານັ້ນບໍ່? ຄັນຊິເອົາດີກວ່ານັ້ນ ທຸກຍ່າງກ້າວທີ່ເຮົາຍ່າງ ຊ້າຍຮູ້ວ່າຊ້າຍ ຂວາຮູ້ວ່າຂວາ. ຄັນຊິເອົາຂວາພຸດຊ້າຍໂທກໍໃຫ້ຮູ້. ຢ່າໃຫ້ຈິດອອກນອກ. ປົກກະຕິຄົນເຮົານີ້ ຈິດມັນຊິສົ່ງອອກນອກ ຍ້ອນໄປອະດີດບ້າງ ມື້ວານ ມື້ກ່ອນ ປີກາຍ 10 ປີກ່ອນຍັງເອົາມາຄິດ. ດີບໍ່ດີກໍໄຫ້ ຄິດເຫັນແນວເປັນຕາທຸກຫຼາຍ ເສົ້າຫຼາຍ ນອນໄຫ້ ຄິດເຫັນຕັ້ງແຕ່ 10 ປີກ່ອນພຸ້ນ. ອັນນີ້ກໍບໍ່ແມ່ນ ຄິດໄປຄິດມາເຫັນຕັ້ງແຕ່ອະດີດ ໄດ້ຕາມໃຈ ເຮັດອັນນັ້ນກໍແມ່ນໝົດ ແມ່ນໝົດ ຖືກໃຈເຈົ້າຂອງໝົດ ນອນຫົວຫຍຸ້ມໆຢູ່. ອັນນີ້ກໍບ້າ ບໍ່ແມ່ນ. ຄັນບໍ່ຢູ່ກັບອະດີດ ບາດນີ້ພຸ້ນ ອະນາຄົດ ມື້ອື່ນມື້ນີ້ ພູເຂົາຫົດບໍ່ນໍ ພຸ້ນ ຢ້ານພູຫ່ຽວ. ເບິ່ງຕິລະ ອີຫຼ້າຫຼານນ້ອຍ ມັນຊິຄິດຮອດແມ່ໃຫຍ່ມັນບໍ່ນໍ? ໄປແລ້ວເດ້. ອັນນັ້ນອັນນີ້ມັນຊິໄດ້ເປັນຈັ່ງຊີ້ບໍ່? ເກີດຄວາມວິຕົກກັງວົນໄປຂ້າງໜ້າ ອັນນີ້ກໍບໍ່ແມ່ນ. ການປະພຶດປະຕິບັດ ພະພຸດທະເຈົ້າເພິ່ນບອກໃຫ້ຢູ່ໃນປັດຈຸບັນ. ອະດີດກໍລະໄປແລ້ວ ອະນາຄົດກໍຍັງໄມ່ມາ. ໃຫ້ຢູ່ກັບປັດຈຸບັນທີ່ເຮົາພຸດໂທ ນີ້ຄືໃຫ້ເຫັນປັດຈຸບັນ. ຫາຍໃຈເຂົ້າພຸດ ນີ້ເຫັນປັດຈຸບັນ. ໂທອອກ ນີ້ເຫັນປັດຈຸບັນ. ໃນເມື່ອມີສະຕິຢູ່ກັບປັດຈຸບັນ ອັນນີ້ເປັນເຄື່ອງຝຶກ ເປັນເຄື່ອງມືໃນການຝຶກ. ຈິດທີ່ມັນເຄີຍວອກແວກວອກແວກ ໄປອະດີດແດ່ ອະນາຄົດແດ່ ບໍ່ນິ່ງແດ່ ພໍເຮົາຈັບໄວ້ກັບອາລົມພະກຳມະຖານ ຜູ້ບາງຄົນກໍທ້ອງພອງທ້ອງຍຸບ ຍຸບໜໍພອງໜໍ ພຸດໂທຄືລົມຫາຍໃຈຊື່ໆ ເອົາມັນມາຈັບໄວ້ນີ້ ຈິດມັນກໍຄ່ອຍນິ່ງເຂົ້າ ນິ່ງເຂົ້າ ນິ່ງເຂົ້າ ຄັນເຮົາບໍ່ລົດລະຄວາມພຽນ. ຄັນຈະເວົ້າເຖິງສະຕິເປັນຄືກັບຮົ້ວ ສະຕິເຕສັງນິວາລະນັງ ສະຕິເປັນເຄື່ອງກັ້ນ. ກັ້ນຫຍັງ? ກັ້ນກິເລດ. ກັ້ນກິເລດຄືຄວາມເສົ້າໝອງ ຄືຄວາມມືດ ຄວາມເສົ້າໝອງແຫ່ງຈິດແຫ່ງໃຈ ບໍ່ໃຫ້ມັນມາຖ້ວມທັບຈິດ ກໍຄືຝຶກຈັ່ງຊີ້. ຄັນສົມມຸດວ່າສະຕິເປັນຄືຮົ້ວ ເປັນຫຼັກຮົ້ວ ມື້ໜຶ່ງຄຶດຮອດພຸດໂທເທື່ອໜຶ່ງ ຂາດບໍ່ເນຍ? ໝົດມື້ຄຶດຮອດພຸດໂທໄດ້ເທື່ອໜຶ່ງ ສອງເທື່ອ 10 ເທື່ອ 100 ເທື່ອ ກໍຍັງວ່າຫ່າງ. ຄັນມັນເປັນຫຼັກຮົ້ວນີ້ ລົມຮອດຊ້າງ. ຄັນສົມມຸດວ່າເຮັດໄຮ່ເຮັດນານີ້ ບໍ່ວ່າແຕ່ງົວເຂົາຊິມາກິນດອກ ຄວາຍຊິມາກິນດອກ ລົມຮອດຊ້າງ ຮົ້ວມັນຫ່າງ ແມ່ນໄໝ? ມື້ນີ້ເຮົາຝຶກດຸໆ ມາພຽນປະຕິບັດນີ້ ຝັງຫຼັກຖີ່ເຂົ້າ. ແຕ່ກ່ອນມັນຫ່າງເປັນ 2-3 ເມັດ ຊ້າງເຂົ້າໄດ້. ມື້ນີ້ປັກເຂົ້າໄປກາງກຶບ ເຫຼືອຢູ່ເມັດເຄິ່ງ ຊ້າງເຂົ້າບໍ່ລົມເດ້. ແຕ່ວ່າຄວາຍເຂົ້າໄດ້ເດ້. ຝຶກເຂົ້າໄປອີກ ພຽນໄປອີກ ພະຍາຍາມເຂົ້າໄປອີກ ຝັງກຶບເຂົ້າໄປອີກ ຈາກເມັດເຄິ່ງເຫຼືອ 75 ເຊັນ ຈົບ. ຄວາຍເຂົ້າບໍ່ໄດ້ ງົວເຂົ້າບໍ່ໄດ້ ແຕ່ວ່າໝູອາດຊິເຂົ້າໄດ້ເດ້. ດຸດໝຸ່ນເລີຍ ສຽບເຂົ້າກາງກຶບ ເຫຼືອ 30 ກວ່າເຊັນ. ໝູເຂົ້າບໍ່ໄດ້ ແຕ່ໝາເຂົ້າໄດ້ບາດນີ້. ພຽນເຂົ້າໄປອີກ ສັບເຂົ້າກາງ ຈາກ 30 ກວ່າເຫຼືອຢູ່ 20 15 ຂຶ້ນໄປຫາ 20 ສຽບເຂົ້າໄປອີກ ເຫຼືອຢູ່ 10 ກວ່າເຊັນບາດນີ້. ແລ້ວ ໄກ່ກໍເຂົ້າບໍ່ໄດ້ ສຽບເຂົ້າໄປອີກ ໄກ່ເຂົ້າບໍ່ໄດ້ ກົບອາດຊິເຂົ້າໄດ້. ຖີ່ເຂົ້າໄປອີກ ກົບເຂົ້າບໍ່ໄດ້ ຂຽດໂມ້ເຂົ້າໄດ້. ຖີ່ເຂົ້າໄປອີກ ຂຽດໂມ້ເຂົ້າບໍ່ໄດ້ ເຂົ້າໄດ້ແຕ່ຂຽດໄກ່ນາ. ສະຕິເຮົາຄືກັນ ສະຕິສຳປະຊັນຍະ ຝຶກບ່ອຍໆ ຝຶກດຸໆ ເຫັນດຸໆ ຮູ້ດຸໆ ມັນກໍຈະເປັນຄວາມຊຳນິຊຳນານ ຄວາມລະລຶກຮູ້ ລະລຶກເຫັນບ່ອຍໆ ເກີດຂຶ້ນ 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 ຢູ່ໃນປັດຈຸບັນບ່ອຍໆ ບໍ່ໄດ້ແວັບໄປສູ່ອະດີດ ບໍ່ໄດ້ແວັບໄປສູ່ອະນາຄົດ. ເກີດຄວາມຕັ້ງໝັ້ນ ເກີດຄວາມໝັ້ນຄົງ. ສະຕິ ສຳປະຊັນຍະ ສະມາທິ ຄວາມຕັ້ງໝັ້ນເດ້ບັດນີ້. ສະມາທິຄືຄວາມຕັ້ງໝັ້ນແຫ່ງຈິດ ຈິດບໍ່ວອກແວກ. ປັນຍາ ຮອບຮູ້ໃນກອງສັງຂານທີ່ມັນມາຫຼອກຈິດ. ສັງຂານຮ່າງກາຍກໍອີກຢ່າງໜຶ່ງ, ສັງຂານຄືຈິດໃຈກໍອີກຢ່າງໜຶ່ງ. ກາຍນັ່ງນິ່ງ ແຕ່ວ່າຈິດມັນຄິດໄປທົ່ວທີບທົ່ວແດນ. ໃນເມື່ອຮູ້ຈັກເລື້ອຍໆ ຮູ້ຈັກບ່ອຍໆ ພະຍາຍາມຜູກມັນໄວ້ ຜູກໄວ້ ຜູກໄວ້ ຄ່ອຍຕະລ່ອມ. ຈິດມັນຄືລິງ ເພິ່ນຈັ່ງວ່າຜູກໄວ້ ຄືຜູກລິງໃສ່ຫຼັກ. ສະຕິເປັນເໝືອນກັບເຊືອກ ອົງພາວະນາເປັນຄືກັບຫຼັກ. ມັນຊິດື້ປານໃດລິງ ມັນດື້ໄປໂລດ. ມັນໄປບໍ່ໄດ້ ຈັກໜ່ອຍມັນກໍລ້າ ລ້າມັນກໍຊ້າລົງ ຊ້າລົງ ຊ້າລົງ ຈັກໜ່ອຍກໍນັ່ງ. ຈິດເຮົາຄືກັນ ເຮົາບໍ່ຄຽດດອກ ມັນໄປກໍປ່ອຍມັນໄປ ລະລຶກໄດ້ປັບກໍກັບມາໃໝ່ ລະລຶກໄດ້ປັບກັບມາໃໝ່ ດູເຂົ້າ ດູເຂົ້າ ມັນກໍມີທາງ ມັນກໍເປັນຄວາມຊິນຂອງມັນຢູ່ ຈັກໜ່ອຍກໍນິ່ງໄດ້. ພໍແຕ່ມັນນິ່ງ ມັນອີ່ມແນ່ ແມ່ອອກກໍຊິເຄີຍເຫັນຫຼາຍຄົນແລ້ວລະ ເກັ່ງກວ່າອາດຕະມາລະ ນັ່ງຢູ່ນີ້ຊອມເບິ່ງນີ້ ເກີດຄວາມອີ່ມໃຈ ສຸກໃຈ. ຄັນເຮັດດຸໆ ບ່ອຍໆ ຢ່າງເຮົາເບິ່ງທ້ອງພອງ ທ້ອງຍຸບ ເຫັນຄັກໆ ຂະນະທີ່ທ້ອງພອງຂຶ້ນປຸບໆໆໆ ທໍ່ເສັ້ນຜົມປຸບໆໆໆ ຂຶ້ນມາກໍເຫັນ ຍຸບລົງປຸບໆໆໆ ທໍ່ເສັ້ນຜົມນີ້ກໍເຫັນ ຫາຍໃຈເຂົ້າຫາຍໃຈອອກຄືກັນ. ໃນນີ້ມັນກໍມີການເກີດດັບ ເກີດດັບເຫັນຢູ່. ໃນເມື່ອເຫັນຈັ່ງຊັ້ນປັບ ເກີດປີຕິ ເກີດຄວາມສຸກ ເກີດອີ່ມໃຈ. ອັນນີ້ເລັກໆດອກ ຂອງຫຼິ້ນນ້ອຍໆ. ຄັນຮອດບາງເທື່ອເຮົາເຮັດດຸໆ ບ່ອຍໆ ຈົນໄດ້ຮູ້ຈັກມັນແດ່ແລ້ວ ບັດເກີດມື້ໜຶ່ງເວລາໜຶ່ງ ເຮົາມີເລື່ອງຕ້ອງຄິດຕ້ອງອ່ານ ມັນຫົນຫູຫົນຫວຍ ກັດກຸ້ມກະວົນກະວາຍ ຄິດພໍ້ປັບ ຄິດຮອດກຳມະຖານ ຫາຍໃຈເຂົ້າ ດຶງລົມຫາຍໃຈເຂົ້າ ຫາຍໃຈຍາວໆ ບຶບ ຫາຍໃຈອອກປຶບ ເຢັນວາບ ຂົນລຸກວືບ ໂລ່ງ. ອັນນີ້ກໍມີ ກໍເປັນບ່ອນພັກອີກອັນໜຶ່ງ. ຄັນເຮັດຈັ່ງຊີ້ດຸໆ ບ່ອຍໆ ບ່ອຍໆ ເຮົາຊິຫຼິ້ນຈັ່ງໃດກັບມັນກໍໄດ້. ແມ່ອອກເຄີຍເບິ່ງຄວາມຄິດເຈົ້າຂອງບໍ່? ນັ່ງເບິ່ງຊື່ໆນີ້ ຫຼັງຈາກເບິ່ງລົມຫາຍໃຈເຂົ້າຫາຍໃຈອອກພໍສົມຄວນ, ບັດເວລາໜຶ່ງເຮົາຢາກຫຼິ້ນກັບຄວາມຄິດ, ຕັ້ງສະຕິ ນັ່ງຈັ່ງຊີ້ປັບ ກໍຫຼັບຕາເບິ່ງຮູບເຈົ້າຂອງນັ່ງ. ຫຼັງຈາກນັ້ນກໍຍ້ອນເຂົ້າມາທາງໃນ ເບິ່ງຈິດທີ່ມັນນິ່ງຢູ່. ທຳມະຊາດຈິດມັນນິ່ງ ມັນວ່າງ ມັນສະຫວ່າງ ເປັນປະພັດສອນ. ແຕ່ກິເລດ ຄວາມໂລບ ຄວາມໂກດ ຄວາມຫຼົງນັ້ນ ມັນເປັນແຂກມາຢ້ຽມມາເຢືອນຊົ່ວຄູ່ຊົ່ວຄາວ, ຢ້ຽມແລ້ວກໍໄປ ຢ້ຽມແລ້ວກໍໄປ. ແຕ່ວ່າເຮົາຂາດສະຕິບາດນີ້ ມັນລະຢ້ຽມຕະຫຼອດເວລາ, ມາທາງຕາແດ່ ທາງຫູແດ່ ທາງຈະມູກແດ່ ທາງລີ້ນແດ່ ທາງກາຍແດ່, ຫຼັບຫູຫຼັບຕາໄວ້ກໍມາທາງໃຈ ຄຶດຢູ່ຕະຫຼອດ. ນີ້ຄືແຂກ. ໃນເມື່ອແຂກມາຢ້ຽມດູ ຈິດໃຈອ່ອນລ້າ ເຈົ້າຂອງບ້ານບໍ່ໄດ້ພັກ ຄາແຕ່ຕ້ອນຮັບແຂກ. ແມ່ອອກເຄີຍເປັນບໍ່ລະ? ສົມມຸດວ່າເປັນເຮົານີ້ລະ ດຽວກໍຜູ້ນັ້ນມາ ຜູ້ນີ້ມາ ຕ້ອນຮັບຢູ່ໝົດມື້ໝົດເວັນ ຫາເຂົ້າຫານ້ຳໃຫ້ຢູ່ໃຫ້ກິນ ຄອຍເວົ້າຄອຍຈາ ທັກທາຍປາໄສ ເມື່ອຍເດ້. ຄົນບໍ່ໄດ້ພັກກໍເມື່ອຍກໍລ້າ, ໃຈບໍ່ໄດ້ພັກກໍຄືກັນ. ດຽວກໍໂລບ ດຽວກໍໂກດ ດຽວກໍຫຼົງ ດຽວກໍຮັກ ດຽວກໍຊັງ ດຽວກໍຢ້ານຢູ່ຫັ້ນ. ແຕ່ຄັນເຮົາໄດ້ເຮັດສະມາທິ ໄດ້ພາວະນາ ຈິດມັນໄດ້ພັກເປັນພັກເປັນພັກ ເກີດຄວາມໜັກແໜ້ນ ໝັ້ນຄົງເດ້. ເວລາທີ່ຈິດເຮົາມີສະມາທິ ເກີດຄວາມໜັກແໜ້ນ ແມ່ນມັນບໍ່ເປັນສະມາທິແບບທີ່ເຮົາເວົ້າເຖິງກັນ ຈົນວ່ານິ່ງສະຫວ່າງ ດັບໄປເປັນຊົ່ວໂມງ 2 ຊົ່ວໂມງ ເປັນມື້ເປັນເວັນກໍຊ່າງ. ພຽງແຄ່ເຮົາເຫັນລົມເຂົ້າລົມອອກນີ້ ຄືເຫັນພຸດໂທ ຕິດຕໍ່ກັນຈັກ 5 ນາທີ 10 ນາທີ ມັນມີແຮງແທ້ເດ້. ແມ່ອອກຫຼາຍຄົນເປັນຢູ່ມັ້ງ. ເຫັນພຸດໂທ ລົມເຂົ້າກໍພຸດ ລົມອອກກໍໂທ ຕໍ່ກັນຈັກ 5 ນາທີ 10 ນາທີນີ້ ມັນເກີດຄວາມໝັ້ນຄົງໃນໃຈ. ຄັນແມ່ນກົກເສົານີ້ກໍສ່ຳເສົາປູນແລ້ວ ຍູ້ບໍ່ຕີງເດ້. ຈິດໃຈບໍ່ຫວັ່ນໄຫວ ໜັກແໜ້ນ ໝັ້ນຄົງ ໂຍກບໍ່ໄດ້ ເຫັນບໍ່? ແຕ່ຄັນໄປກວ່ານັ້ນບາດນະ ອ່ານເບິ່ງຄວາມຄິດ ຄິດປັບຮູ້ປັບ ຄິດປັບຮູ້ປັບ ຄິດປັບຮູ້ປັບ. ເຮົານັ່ງຈັ່ງຊີ້ຄືກັນແມ່ອອກ. ຄັນສົມມຸດວ່າເຮົາພຸດໂທ ພຸດໂທ ແລ້ວມັນມັກຄິດ ເອົາແນວໃໝ່ ເອົ້າ ມຶງຄິດ ກູຊິເບິ່ງບາດນີ້. ບໍ່ພຸດໂທແລ້ວ ເຊົາພຸດໂທ ຄິດປັບຮູ້ປັບ ຄິດປັບຮູ້ປັບ. ບໍ່ຄິດຕໍ່ມັນເດ້ ບໍ່ຄິດຊ່ອຍມັນ ຮູ້ມັນຊື່ໆ. ມັນເຊົາເດ້ ຮູ້ປັບມັນເຊົາເລີຍເດ້ ມັນຢາກອາຍ. ສ່ຳກັບລູກກັບຫຼານຊິໄປລັກກິນຂອງນີ້ ສຽງຕານ້ອຍເບິ່ງຫົດມືປັບໂລດເດ້ ເປັນແນວນັ້ນ. ເບິ່ງຄວາມຄິດ ອັນນີ້ກໍໂຕໜຶ່ງ. ເອົາໄປເອົາມາຮູ້ຂະບວນການ. ຄັນແລກໆ ລາງເທື່ອມັນຄິດໄປແລ້ວ ສົມມຸດຄືຂຽນໜັງສືນີ້ ບ ອາ ນ ບານ ໄມ້ໂທ ບ້ານ ບ ອົວ ບົວ ງ ອາ ມ ງາມ ຮອດພຸ້ນຈັ່ງຄິດອອກ ຮອດ ມ ມ້າ ລະ ໂອ້ຍ ຄິດໄປຫຍັງຮອດພຸ້ນ. ຕັ້ງສະຕິໃໝ່ ມັນຂຽນໃໝ່ ມັນອາດຊິຮອດ ງ ອາ ບໍ່ທັນໄດ້ ມ ມ້າ ຮອດສະຫຼະປັບ ຮູ້ປັບ. ຄັນຮູ້ດູໆ ມັນຊິສັ້ນເຂົ້າ ສັ້ນເຂົ້າເດ້ບັດ. ແຕ່ຄັນແລກໆ ປັບ ມັນຮອດ ງ ອາ ມ ງາມ ບ້ານບົວງາມ. ບັດເຮົາຕັ້ງສະຕິດີໆ ເອົາ ກ່ອນມັນມາຮອດ ມ ມ້າ ນີ້ ມັນວ່າຫຍັງກ່ອນ? ສະຫຼະອາ. ກ່ອນສະຫຼະອາເດ້ ງ ງູ. ກ່ອນ ງ ງູ ເດ້ ວ ແຫວນ. ກ່ອນ ວ ແຫວນ ໄມ້ຫັນອາກາດ. ກ່ອນໄມ້ຫັນອາກາດ ບ ໃບໄມ້. ໄລ່ໆໆ ຖອຍໆໆ ກັບມາ. ມາລຸນໄປອີກ ສັ້ນເຂົ້າ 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 ສັ້ນເຂົ້າ. ຄິດປັບຮູ້ປັບ ຄິດປັບຮູ້ປັບ. ການປຸງແຕ່ງຂອງຈິດຂອງສັງຂານ ມັນໄປບໍ່ໄດ້ໄກ ເພາະຮູ້ມັນຢູ່ ຈອບມັນຢູ່. ຈາກໄປຮອດບ້ານບົວງາມ ບັດສຸດທ້າຍມັນຮອດພຽງແຄ່ ບ ອາ ບໍ່ທັນໄມ້ໂທ. ສັ້ນເຂົ້າມາຮອດ ບ ໃບໄມ້ ໝົດໂຕ. ເບິ່ງດູໆໆ ບ ໃບໄມ້ ພຽງແຄ່ຂອດຫົວ ຮູ້ຈັກ ຢຸດປຶບ. ເປັນເດ້ ແນວນີ້ກໍເປັນເດ້. ຕົງມັນວ່າງ ຕົງມັນນິ່ງ ຕົງນີ້ກິເລດບໍ່ມາ. ນັ້ນຄືຈິດເດີມໆ ສະອາດ ບໍລິສຸດ. ບໍ່ພາເຈົ້າຂອງທຸກ. ເຂົ້າໃຈໄດ້ເລີຍວ່າຄຳສອນຂອງພະພຸດທະສາສະໜາສູງສຸດເພື່ອບໍ່ທຸກ. ຄຳສອນຂອງພະພຸດທະເຈົ້າທັງໝົດເປັນໄປເພື່ອດັບທຸກ ເປັນໄປເພື່ອພົ້ນທຸກ. ຈັ່ງວ່າຄວາມວ່າງຈາກຄວາມຍຶດໝັ້ນໃນຄວາມເປັນຕົວເປັນຕົນ ໃນສິ່ງທີ່ໄດ້ທີ່ມີທີ່ເປັນ. ເຮົາປະພຶດປະຕິບັດຈັ່ງຊີ້ຄືກັນ. ເດີນຈົງກົມ ນັ່ງສະມາທິ ເພື່ອຈະເລີນສະຕິສຳປະຊັນຍະ ປັນຍາສະມາທິ ໃຫ້ມັນຮູ້ເທົ່າທັນໃນເມື່ອກິເລດເກີດມາກະທົບ. ກິເລດຄືຄວາມທຸກ ຄືຄວາມເດືອດຮ້ອນ ຄວາມເສົ້າໝອງຕ່າງໆ ມັນຊິເກີດຂຶ້ນກັບຈິດກັບໃຈ. ມັນມາທາງໃດແດ່? ມັນມາທາງຕາ ມັນເຂົ້າທາງຕາ ເຂົ້າທາງຫູ ທາງຈະມູກ ທາງລີ້ນ ທາງກາຍ ທາງໃຈ. ເພິ່ນເອີ້ນວ່າອາຍະຕະນະ. ອາຍະຕະນະເປັນເຄື່ອງເຊື່ອມຕໍ່ ພາຍໃນກໍມີຫົກ ພາຍນອກກໍມີຫົກ. ຕາມັນເປັນຄູ່ກັບຮູບ ຫູເປັນຄູ່ກັບສຽງ ຈະມູກເປັນຄູ່ກັບກິ່ນ ລີ້ນເປັນຄູ່ກັບລົດ ກາຍເປັນຄູ່ກັບສຳຜັດ ໃຈເປັນຄູ່ກັບອາລົມ. ມັນໃຊ້ຕາໄດ້ ເຂົ້າທາງຕາໄດ້ ມັນເຂົ້າທາງຕາ, ໃຊ້ຫູໄດ້ ມັນເຂົ້າທາງຫູ, ໃຊ້ດັງໄດ້ ມັນເຂົ້າທາງດັງ, ໃຊ້ລີ້ນໄດ້ ເຂົ້າທາງລີ້ນ, ດັບຫູຫຼັບຕາໄວ້ ມັນເຂົ້າທາງໃຈພີ້. ເຮົາຝຶກສະຕິສຳປະຊັນຍະເພື່ອໃຫ້ຢູ່ກັບປັດຈຸບັນ, ໃຫ້ມັນເທົ່າມັນທັນ, ໃຫ້ມັນເລັວ ເວລາເກີດການກະທົບ. ຕາເຫັນຮູບປັບ, ຕາບໍ່ບອດມັນຕ້ອງເຫັນ, ຕາບໍ່ບອດມັນຕ້ອງເຫັນ, ເປັນເລື່ອງທຳມະດາ. ເຫັນປັບເຮັດຈັ່ງໃດບາດນີ້? ເຮັດຈັ່ງໃດໃນເມື່ອຕາເຫັນຮູບປັບ? ເຮົາຊິຮັກສາໃຈບໍ່ໃຫ້ມັນຮັກ, ບໍ່ໃຫ້ມັນຊັງ, ບໍ່ໃຫ້ມັນດີໃຈ, ບໍ່ໃຫ້ມັນເສຍໃຈ. ນີ້ຄືໂຕປະຕິບັດ, ນີ້ຄືທາງສາຍກາງ. ເຫັນປັບໃຫ້ໃຈເປັນປົກກະຕິ ຄືບໍ່ທັນເຫັນ. ຄືກັບເຮົານັ່ງເບິ່ງພຸດໂທ ພຸດໂທ, ຕາເຫັນປຶບ ຮູ້ປັບ, ແຕ່ວ່າໃຫ້ນິ່ງຢູ່ຄືເກົ່າ. ຢ່າໃຫ້ເກີດດີໃຈເສຍໃຈ, ຢ່າໃຫ້ເກີດຮັກເກີດຊັງ. ຄັນມັນຈຳເປັນຊິຕ້ອງຈັດການກັບສິ່ງທີ່ເຮົາເຫັນ, ກໍເຮັດດ້ວຍຈິດເປັນປົກກະຕິ. ສົມມຸດວ່າຂຶ້ນໄປເທິງເຮືອນມີຂີ້ໄກ່, ໄປດ່າໄກ່ກໍບໍ່ແມ່ນອີກ, ປ່ອຍໃຫ້ໄກ່ກໍບໍ່ແມ່ນອີກລະ, ຄຶດເປັນຕາຊັງໄກ່ກໍບໍ່ແມ່ນອີກລະ, ບໍ່ຖືກໝົດ. ເຮັດໃຫ້ຈິດເປັນປົກກະຕິ ຍາກຢູ່ເດ້, ບໍ່ງ່າຍຈັກເມັດແມ່ອອກ. ຍ້ອນເຮົາເຮັດບໍ່ໄດ້ນີ້ ເຮົາຈັ່ງເກີດຈັ່ງຕາຍ, ທ່ຽວຕົກນະລົກເປັນເປດອະສຸລະກາຍ, ທ່ຽວຂຶ້ນສະຫວັນ, ທ່ຽວລົງນະລົກຢູ່ນີ້, ຍ້ອນເຮັດຈິດເປັນກາງບໍ່ໄດ້. ເຫັນຂີ້ໄກ່ກໍຊິໄປຊັງໄປດ່າໄກ່, ແຕ່ຄັນເຫັນເງິນແບັງພັນຖິ້ມຢູ່ເປັນຈັ່ງໃດບາດ? ມັນຊິວ່າດີໃຈຕິລະວ່າຕິ? ອັນນີ້ກໍບໍ່ຖືກ, ດີໃຈພໍໃຈກໍບໍ່ແມ່ນ, ໃຫ້ຈິດເປັນປົກກະຕິ. ຄັນຊິຈັບຊິຫຍິບ, ມັນມີເຈົ້າຂອງບໍ່ ກໍຫຍິບໄປຫາເຈົ້າຂອງ, ເອົາເກັບໄວ້ສາກ່ອນ, ກໍຈັ່ງຄ່ອຍໄປກາດຫາເຈົ້າຂອງ, ກໍບໍ່ຄິດວ່າຊິເອົາ. ຈັ່ງຊີ້ຄືກັນ. ຄັນບໍ່ມາທາງຕາລະ ມັນມາທາງຫູບາດນີ້. ສົມມຸດວ່າເຂົາດ່າປຶບ ໄດ້ຍິນສຽງດ່າມາ, ເຮັດຈັ່ງໃດຊິເຮັດໃຈເປັນປົກກະຕິ? ບໍ່ເສຍໃຈ, ບໍ່ນ້ອຍໃຈ. ຄັນພວກເພິ່ນປະຕິບັດໜໍ ເພິ່ນຈັ່ງວ່າ ໄດ້ຍິນໜໍ, ເອົາສະຕິໄວ້ທີ່ຫູ, ເກີດຂຶ້ນທີ່ຫູ ກໍດັບລົງທີ່ຫູ. ໄດ້ຍິນໜໍ, ບໍ່ໃຫ້ລາຄາມັນເຖາະ, ບໍ່ໃຫ້ລາຄາເລີຍ. ບໍ່ດີໃຈນຳ, ບໍ່ເສຍໃຈນຳ. ສຽງກໍສັກວ່າສຽງ, ບໍ່ແມ່ນສັດບຸກຄົນຕົວຕົນລາວເຂົາ. ເວົ້າງ່າຍ ແຕ່ວ່າເຮັດຍາກທີ່ສຸດ. ກໍຍ້ອນເຮົາຝຶກບໍ່ທັນພໍ. ຄັນຜູ້ຝຶກໄດ້ແລ້ວກໍເຢັນຄືເກົ່າເດ້. ຄືຫຼວງປູ່ຊາເພິ່ນວ່າ ຜູ້ທີ່ຝຶກບໍ່ທັນໄດ້ ຄືບໍ່ທັນເຂົ້າໃຈ. ຄົນດ່າ ຍ່າງໄປເຊົ້າກໍດ່າ, ໄປຍາມແລງກໍດ່າ, ເຫັນຍາມໃດດ່າຍາມນັ້ນ. ກໍໄປຄຽດໃຫ້ມັນ ແມ່ນຫຍັງດ່າກູ ເພິ່ນວ່າ. ບັດມື້ໜຶ່ງເຂົາວ່າ ຢ່າໄປຫົວຊາມັນເດ້, ຜູ້ມັນດ່າຄົນນີ້ມັນເປັນບ້າຕົວະ. ເຊົາຄຽດ, ເຊົາຊັງ, ນັ້ນຄືຈິດເປັນກາງ ແລ້ວກັບຄືນສູ່ຖານເດີມຂອງມັນ. ຄັນເຂົາຮ້າຍ ເຂົາດ່າ ເຂົາຈົ່ມໃຫ້ ເຮົາບໍ່ຮູ້ທັນ ວາງຈິດບໍ່ເປັນ ກໍໄປຄຽດໄປຂົມ ຫາທາງຕອບແທນຊິເອົາຄືນ ຈອງກຳຈອງເວນໄວ້. ແຕ່ຄັນຖ້າຍ້ອງລະບາດນີ້ ເປັນຈັ່ງໃດບາດນີ້? ຖ້າຄຳຍ້ອງຄຳຍໍມາ ເ ເຮົາກໍດີໃຈ ກໍບວກຟູຂຶ້ນ ບໍ່ຖືກຄືເກົ່າ. ເສຍໃຈກໍບໍ່ຖືກ ດີໃຈກໍບໍ່ຖືກ ແຕ່ໃຫ້ຈິດເປັນກາງໆ ນີ້ຄືຂໍ້ປະຕິບັດ. ທຳມະຊາດຈິດເປັນຈັ່ງຊັ້ນ ມັນບໍ່ເຄີຍຮັກໃຜ ມັນບໍ່ເຄີຍຊັງໃຜ. ຈິດນີ້ ຮັກກໍບໍ່ເປັນ ຊັງກໍບໍ່ເປັນ ດີໃຈກໍບໍ່ເປັນ ເສຍໃຈກໍບໍ່ເປັນ ໂລບໂກດຫຼົງກໍບໍ່ເປັນ ຢ້ານຫຍັງກໍບໍ່ແມ່ນ. ມັນເປັນປົກກະຕິຂອງມັນຢູ່ກາງໆ ຈັ່ງຊັ້ນ. ແຕ່ວ່າລັກ ໂກດ ກຽດ ກົວ ອິດສາ ລິດສະຫຍາ ນ້ອຍເນື້ອຕ່ຳໃຈ ຍ້ອນກິເລດມາຍ້ອມ. ແຂກມາຢ້ຽມນີ້ ມັນພາເຈົ້າຂອງບ້ານປ່ວງດຽວນີ້. ກໍສ່ຳກັບເຮົາຢູ່ເຮືອນທຳມະດານີ້ແຫຼ້ວ ເຄີຍເຫັນຢູ່ຕົວະ ຫວ່າງປີໃໝ່ນີ້ ລູກຫຼານເຮົາຢູ່ເຮືອນທຳມະດາກໍພໍຢູ່ ບັດໝູ່ມາຊວນກິນເຫຼົ້າ ມັນກໍເມົາຢູ່ເຮືອນເຮົາຫັ້ນແຫຼ້ວ. ເປັນຈັ່ງໃດຊັ້ນ? ພາເຈົ້າຂອງບ້ານປ່ວງເລີຍ. ໃຫ້ເຮົາຮັກສາໃຈເຈົ້າຂອງໃຫ້ເປັນປົກກະຕິ. ເຮົາປະພຶດປະຕິບັດເພື່ອສິ່ງນີ້ເດ້ໂຍມ. ຕາເຫັນກໍໃຫ້ຮັກສາໃຈໄວ້ປົກກະຕິ, ຫູໄດ້ຍິນກໍຮັກສາໃຈໄວ້ໃຫ້ເປັນປົກກະຕິ, ຈະມູກໄດ້ກິ່ນຫອມເໝັນກໍປົກກະຕິ, ລີ້ນໄດ້ລົດກໍປົກກະຕິ, ແຊບບໍ່ແຊບ ນົວບໍ່ນົວກໍປົກກະຕິ. ຄັນມັນຊິເຕີມກໍເຕີມໄປຕິລະ ນ້ຳປານັ້ນ, ຊິເຕີມເກືອກໍເຕີມໄປຕິ, ແຕ່ຢ່າໄປຄຶດຊັງແມ່ຄົວ, ຢ່າໄປຈົ່ມໃຫ້ເຂົາ. ໜາວຮ້ອນ ມັນໜາວມາກໍແມ່ນວ່າຊິທົນກຳມະຖານນີ້ ບອກວ່າໃຫ້ປ່ອຍວາງ ໜາວກໍຊິເສີຍຢູ່ຊື່ໆ ບໍ່ຫົ່ມມັນດອກຜ້ານີ້ ມັນກໍແລ້ວແຕ່. ແຕ່ວ່າທຳມະຊາດເພິ່ນກໍໃຫ້ຫົ່ມ ແຕ່ວ່າກໍຢ່າທຸກຢ່າເດືອດຮ້ອນ ຮັກສາໃຈເປັນປົກກະຕິ. ຄັນບໍ່ຈັ່ງຊັ້ນນີ້ ຄົນມັນຕິດ ຊົ່ວກໍຕິດເດ້ແມ່ອອກ ດີກໍຕິດ ຊົ່ວກໍຕິດ. ແມ່ນບໍ່ ໝູ່ເຈົ້າວ່າ? ຄືໃຜຊິຖຽງ? ສົມມຸດວ່າຕານີ້ ມັນກໍບໍ່ແມ່ນວ່າມັນຊິມັກແຕ່ຂອງຖືກໃຈມັນເດ້. ບໍ່ແມ່ນແຕ່ຊິຖືກຕາແລ້ວມັກເບິ່ງເດ້. ສົມມຸດວ່າເຫັນຜູ້ສາວ ເຫັນຜູ້ບ່າວ ເຫັນຄົນງາມທີ່ເຮົາພໍໃຈ, ບໍ່ແມ່ນເຮົາຊິເບິ່ງແຕ່ຄົນທີ່ເຮົາພໍໃຈເດ້. ຄາວດຽວກໍຫຼຽວເບິ່ງ ຫຼຽວເບິ່ງ ຫຼຽວເບິ່ງກໍດີໃຈ, ໂອ້ຍ ງາມເນາະ, ໂອ້ຍ ພໍໃຈເນາະ. ບໍ່ແມ່ນແຕ່ຈັ່ງຊັ້ນ. ອັນຄົນຜູ້ເຮົາຊັງນີ້ ແມ່ອອກເຄີຍເປັນບໍ່? ໂອ້ຍ ຈະແມ່ນກູຊັງປານຕາຊິແຕກ ເພິ່ນວ່າ. ຊັງປານຕາຊິແຕກ ແຕ່ວ່າແມ່ນເບິ່ງບໍ່ເຊົານີ້. ເອົ້າ ເຄີຍເປັນບໍ່ໝູ່ເຈົ້າ? ບ້າຫຼືດີຊັ້ນ? ຄັນວ່າເປັນຕາຊັງ ກູບໍ່ຢາກເຫັນ ກໍຢ່າໄປເບິ່ງອີກຕິລະ. ເປັນຫຍັງເບິ່ງບໍ່ເຊົາຊັ້ນ? ເຫັນບໍ່? ນີ້ຄືມັນໂງ່. ອາດຕະມາຜູ້ໜຶ່ງລະໂງ່ແນວນີ້. ຜູ້ໃດເຊົາໂງ່ແດ່ ສາທຸນຳເດີ. ວ່າມັນເປັນຕາຊັງຍັງໄປຫຼຽວເບິ່ງດູຢູ່. ເອົ້າ ດັງບາດນີ້. ທາງຈະມູກນີ້ ກໍບໍ່ແມ່ນວ່າຄົນມັກຫອມ ຕິດຫອມຢ່າງດຽວເດ້ແມ່ອອກ. ໝູ່ເຈົ້າເປັນບໍ່? ຕິດເໝັນແໝ ປາແດກແໝ. ປາແດກເໝັນນີ້ ຫາວ່າປາແດກຫອມເດ້. ຕຳບັກຫຸ່ງຄືຊິແຊບ ເພິ່ນວ່າ. ໜັກເຂົ້າໄປກວ່ານັ້ນ ເລັບຕີນສັກ. ໂອ້ຍ ບ້າຫຼືດີ? ກີ້ມເລັບຕີນສັກອອກມາເໝັນໆ ແທນທີ່ຊິຖິ້ມນາ ດົມເວີຍ. ດົມເທື່ອໜຶ່ງກໍບໍ່ວ່າເດ້ ດົມເທື່ອສອງອະ ບໍ່ແລ້ວ ແງກໜ້າແງກຫຼັງ ມີຜູ້ເຫັນກູບໍ່ນໍ ເພິ່ນວ່າ. ລີ້ດົມເດ້ນັ້ນ. ເມືອງອຸບົນເປັນຢູ່ຫວາ? ຢ່າຊິເປັນແຕ່ສີສະເກດເທົ່າເວີຍ. ໂອ້ຍ ແທນທີ່ຊິເອົາຖິ້ມເນາະ ຖ້າໝໍວ່າແງກໜ້າແງກຫຼັງເທື່ອທີສາມທີສີ່ ບໍ່ມີຄົນເຫັນ ດົມອີກຈັກເທື່ອກ່ອນຈັ່ງຖິ້ມ. ນັ້ນ ໃສວ່າມັກຂອງຫອມ. ວາງຈິດເປັນກາງບໍ່ໄດ້ນີ້ ສະຕິປັນຍາມັນບໍ່ພໍນີ້ ເຫັນບໍ່? ຢ່າວ່າແຕ່ແຊບບໍ່ແຊບເລີຍ ນົວບໍ່ນົວເລີຍ. ສຳຜັດຄືກັນ ເຢັນຮ້ອນອ່ອນແຂງ ໃຈຄືກັນ. ແນວມັນບໍ່ດີ ຄິດແລ້ວເຮັດເຈົ້າຂອງເປັນທຸກ, ຄິດພໍ້ເຮັດໃຫ້ເຈົ້າຂອງຮ້ອງໄຫ້ ນ້ຳຕາຫຼັ່ງນ້ຳຕາໄຫຼ, ກໍຍັງມີໂອກາດນອນມືກ່າຍໜ້າຜາກ ຄິດຮອດແລ້ວກໍນ້ຳຕາໄຫຼສະອື້ນຢູ່ຜູ້ດຽວ. ບ້າຄັກໆນີ້ເດ້ຄົນນີ້. ຄັນແນວມັນຖືກໃຈເຈົ້າຂອງກໍນອນຄິດ ເຫັນແລ້ວກໍຫົວຫຍຸ້ມຫຍຸ້ມຢູ່ຜູ້ດຽວ ພິກໄປພິກມາ ຈົນເກັບໄປຝັນລະເວີຍ. ນີ້ຄືຈິດມັນຝຶກບໍ່ທັນໄດ້ ແມ່ອອກ. ໂຍມພໍ່ອອກເພິ່ນພາເຮົາເຮັດງານປະຕິບັດທຳ ເສຍເວລາ ເສຍເວລາ ຍອມສະຫຼະສະຖານທີ່ ເງິນທອງພ້ອມ ເພື່ອເອົາບຸນໃຫ້ເຈົ້າຂອງສ່ວນໜຶ່ງ ແລ້ວກໍເພື່ອຍົກລະດັບຈິດໃຈເຈົ້າຂອງສ່ວນໜຶ່ງ ແລ້ວກໍເຫັນວ່າທຸກຄົນຄືພີ່ຄືນ້ອງ ເພື່ອນຮ່ວມທຸກ ເກີດແກ່ເຈັບຕາຍ ທຸກໆຄົນເຄີຍເປັນພີ່ເປັນນ້ອງ ເປັນຍາດສາຍໂລຫິດ ເປັນສາມີພັນລະຍາກັນມາ ນັບພົບນັບຊາດບໍ່ຖ້ວນ. ຊາດນີ້ ຊີວິດນີ້ໄດ້ເຂົ້າໃຈໃນຫຼັກທຳຄຳສອນຂອງພະພຸດທະອົງ ກໍຫວັງໃຫ້ເກີດປະໂຫຍດສູງສຸດ. ສ່ວນໜຶ່ງລາວກໍສະຫຼາດບັກຄັກ. ອາດຕະມາເຊື່ອວ່າສູ່ຄົນທີ່ນັ່ງຢູ່ນີ້ແບ່ງບຸນລາວເດ້. ລາວກິນເປີເຊັນໝູ່ເຈົ້າເດ້ນີ້ ເປັນພໍ່ຄ້າຊ້ຳນາ. ຫົວພໍ່ຄ້າຍັງມີຢູ່ນີ້ ແມ້ແຕ່ເຮັດບຸນເດ້. ຖ້າເບິ່ງມື້ອື່ນເຊົ້າບັດຊິເມືອນີ້ ບັດຊິເມືອນີ້ຈາກ ໂອ້ຍ ອະນຸໂມທະນາສາທຸເດີນຳພໍ່ໃຫຍ່ເດີ. ພໍ່ໃຫຍ່ກໍສາທຸ ເອົາໝົດ ໃຫ້ເຈົ້າໄດ້ບຸນຫຼາຍໆ ຈະແມ່ນອອນຊອນເຈົ້າ ເຫັນບໍ່? ເປີເຊັນທີ່ລາວໄດ້ນຳໝູ່ເຈົ້ານີ້ ຈິດລາວກໍສະອາດຂຶ້ນ ຍິ່ງເຂົ້າໃຈໃນການປະພຶດແລະປະຕິບັດ ຫວັງຍົກຈິດຍົກໃຈ ພະລັງບຸນຕົງນີ້ເຮັດໃຫ້ຈິດລາວສູງຂຶ້ນ ມີກຳລັງໃຈຂຶ້ນ ມີຄວາມພຽນພະຍາຍາມມາກຂຶ້ນ ຈິດໂລ່ງໂປ່ງເບົາມາກຂຶ້ນ ພະລັງບຸນມັນສົ່ງ. ນີ້ຄົນສະຫຼາດກໍເຮັດແນວນີ້. ຄັນຄົນບໍ່ສະຫຼາດເດ້ ມີທີ່ມີສວນຈັ່ງຊີ້ ສະຖານທີ່ດີໆຈັ່ງຊີ້ ຊວນໝູ່ມາກິນເຫຼົ້າ ກະທ່ອມງາມໆຈັ່ງຊີ້ ນັ່ງກິນເຫຼົ້າ ເບິ່ງແສງເດືອນແສງດາວ ຈັ່ງແມ່ນຊິອອນຊອນຄັກແລ້ວ. ໄປອີກຄົນລະແນວ. ແຕ່ຄົນມີປັນຍາກໍເຮັດອີກແບບ. ແຕ່ວ່າການປະພຶດປະຕິບັດ ເປົ້າໝາຍສູງສຸດກໍຄືຂົນກິເລດອອກຈາກໃຈ. ຄວາມໂລບ ຄວາມໂກດ ຄວາມຫຼົງ ຄວາມຮັກ ຄວາມຊັງ ຄວາມກຽດ ຄວາມກົວ ອິດສາລິດສະຫຍາ ອາຄາດພະຍາບາດ ຈອງເວນ ນ້ອຍເນື້ອຕ່ຳໃຈ. ໂຍມສັງເກດໃຈເຈົ້າຂອງໃຫ້ມັນເຫັນ. ຄັນບໍ່ເຫັນຕົງນີ້ ກໍງົມອີກດົນເຕີບເດ້. ກິເລດມັນເກີດຢູ່ໃຈນີ້ ຄຸນນະທຳກໍເກີດຢູ່ໃຈນີ້ ນະລົກກໍຢູ່ໃຈ ສະຫວັນກໍຢູ່ໃຈນີ້. ເຮົາຊິໃຫ້ອີ່ຫຍັງເກີດ? ມັນເກີດໄດ້ເທື່ອລະຢ່າງ ແມ່ນບໍ່? ຄວາມໂລບ ຄວາມໂກດ ຄວາມຫຼົງ ອິດສາລິດສະຫຍາ ອາຄາດພະຍາບາດ ຈອງເວນ ນ້ອຍເນື້ອຕ່ຳໃຈ ຮັກຊັງ ເກີດໃນໃຈເຮົາ ເກີດໄດ້ເທື່ອລະຢ່າງ. ສ່ຳກັບຕາເວັນຂຶ້ນ ແຈ້ງ ມືດຈັກໄປໃສ. ບັດຍາມຕາເວັນຕົກດິນ ຄວາມມືດຈັກມາແຕ່ໃສ? ຄວາມແຈ້ງຈັກໄປໃສ? ຍາມເຮົາດີໃຈນີ້ ຄວາມເສຍໃຈຈັກໄປໃສ? ມິດອ້ອຍຊ້ອຍ. ຍາມເຮົາຊັງຂຶ້ນມາ ຮັກກໍໝົດອ້ອຍຊ້ອຍ ຜົວເຈົ້າຂອງນີ້ລະ. ເອົາ ເຄີຍເປັນບໍ່? ຜົວເຈົ້າຂອງ ເມຍເຈົ້າຂອງນີ້ ຮັກປານຊິກືນກິນ ແພງກໍແພງ ແຕ່ບັດຍາມຊັງມາລະ ປະໂທ້ ຮັກຈັກໄປໃສ ຈົນຂ້າກັນຕາຍລະເວີຍ. ເຫັນບໍ່? ຢູ່ນຳກັນຈັ່ງຊີ້ ບັດເປັນຕາຮັກຂຶ້ນມາກໍເປັນຕາຮັກ ບັດເປັນຕາຊັງກໍເປັນຕາຊັງ. ຈັ່ງວ່າໃຈເຮົາມັນໄດ້ເກີດຂຶ້ນໄດ້ເທື່ອລະຢ່າງ ເທື່ອລະຢ່າງ ແລ້ວເຮົາໃສ່ອີ່ຫຍັງເກີດຂຶ້ນກັບໃຈເຮົາບາດນີ້? ຜູ້ມີທຳກໍຢາກໃຫ້ຄວາມດີເກີດ ຄວາມດີໃຈ ຄວາມພູມໃຈ ຈິດທີ່ມີເມດຕາຕໍ່ກັນ ຫວັງດີຕໍ່ກັນ ອະນຸໂມທະນາຍິນດີນຳໃນເມື່ອຜູ້ອື່ນເຂົາໄດ້ດີ. ຍາມເມື່ອຄົນອື່ນເຂົາທຸກຍາກລຳບາກ ຊ່ອຍເຫຼືອບໍ່ໄດ້ ກໍໃຫ້ມີອຸເບກຂາ ໃຫ້ຖືວ່າເປັນກຳຂອງສັດ ພໍຊ່ອຍເຫຼືອໄດ້ກໍຊ່ອຍເຫຼືອ. ຄັນເຮົາຈອບເບິ່ງຈັ່ງຊີ້ ໃຈເຮົາມີອີ່ຫຍັງເກີດຂຶ້ນປັບກໍຮູ້ຈັກ ຄືອາດຕະມາເວົ້າຕອນກາງໆນັ້ນວ່າ ຄິດປັບຮູ້ປັບ ຄິດປັບຮູ້ປັບ ອັນຄືເຮັດໃຫ້ມັນວ່າງ. ແຕ່ຄັນເຮົາຈອບເບິ່ງ ມັນມີອີ່ຫຍັງເກີດຂຶ້ນກໍຮູ້. ຄັນມັນເປັນເລື່ອງບໍ່ດີບໍ່ງາມ ກໍບໍ່ສົ່ງ ບໍ່ບວກ ບໍ່ສົ່ງມັນຕໍ່ ບໍ່ຮ່ວມຄິດກັບມັນ ບໍ່ຮ່ວມຂະບວນການກັບມັນ. ເຮົາຈະເຫັນ ຊອມເບິ່ງ ຄັນຢາກຮູ້ວ່າເຈົ້າຂອງເປັນຄົນແນວໃດ ກໍຈອບເບິ່ງໃຈເຈົ້າຂອງນີ້ ເປັນຄົນຂີ້ອິດສາບໍ່? ເປັນຄົນຂີ້ໂລບບໍ່? ປັນຄົນຂີ້ໂກດບໍ່? ເປັນຄົນຂີ້ນ້ອຍໃຈບໍ່? ຍາດໂຍມຕ້ອງຊອມເຈົ້າຂອງເດ້ບາດນີ້. ຜູ້ເຮັດມາແລ້ວກໍສາທຸ, ຜູ້ບໍ່ທັນເຄີຍເຮັດກໍລອງສັງເກດ. ເວລາມັນບໍ່ພໍໂຍມ. ປະເດັນສຸດທ້າຍຊິເວົ້ານຳນີ້ ເວລາຂອງຊີວິດເຮົາເຫຼືອໜ້ອຍ. ຜູ້ບາງຄົນເຂົ້າວັດມາ 10 ປີ 20 ປີ 30 ປີ 40 ປີ, ຜູ້ບາງຄົນຫຼາຍກວ່ານັ້ນ. ລອງເບິ່ງບາດນີ້ ທຽບເບິ່ງວັນເວລາທີ່ເຮົາເຂົ້າວັດເຂົ້າວາປະຕິບັດນຳຄູບາອາຈານ, ນັບເງິນທຳບຸນກໍຫຼາຍແສນ. ລອງເບິ່ງເດ້ ນັບເງິນທີ່ເຮົາບໍລິຈາກທຳບຸນໜ້ອຍແດ່ຫຼາຍແດ່ນີ້ ເວລາ 20 30 40 ປີນີ້ ມັນເປັນແສນແລ້ວ ຄັນບໍລິຈາກເທື່ອລະ 100 ເທື່ອລະ 20 ນີ້. ເຂົ້າໝົດຈັກເລົ້າ? ເອົ້າ ຕັ້ງແຕ່ໃສ່ບາດ ຕັ້ງແຕ່ໄປຈັງຫັນຈັງເພນນີ້ ເຂົ້າເຮົາໝົດຈັກເລົ້າ? ເອົາຜ້າ ເອົາສາດ ເອົາໝອນຖວາຍວັດ ໝົດໄປຫຼາຍປານໃດ? ຄັນເວົ້າເຖິງແງ່ເປັນບຸນ ແງ່ຄວາມພູມໃຈນີ້ ໂຍມກໍພູມໃຈບັກຄັກ. ເອົາໂຕນີ້ມາເປັນປີຕິ ຈູງຈິດໃຫ້ເກີດຄວາມສະຫງົບກໍຍັງໄດ້ ເປັນບຸນໄດ້ ເປັນຈາຄານຸສະຕິນີ້ ນຳພາຈິດໄປສູ່ຄວາມສະຫງົບໄດ້. ອັນນີ້ຄືແງ່ຂອງບຸນ ກໍເປັນທີ່ເພິ່ງໃຫ້ຈິດໃຫ້ໃຈຢ່າງມະຫາສານເລີຍລະໄປ. ແຕ່ຄັນເວົ້າເຖິງແງ່ຂອງການພັດທະນາເປົ້າໝາຍຂອງພຸດທະສາສະໜາ ບາດ ໃນຂະນະທີ່ເສຍເງິນໄປຫຼາຍແສນແລ້ວ ໝົດເງິນໄປຫຼາຍແສນແລ້ວ ໝົດເຂົ້າໄປຫຼາຍເລົ້າແລ້ວ ຍົກໃຈຂຶ້ນບໍ່? ໃຈເຮົາຍົກຂຶ້ນໄດ້ສ່ຳໃດ? ຄວາມໂລບລົດລົງຈັກໜ້ອຍບໍ່? ຄວາມໂກດລົດລົງຈັກໜ້ອຍບໍ່? ຄວາມແຂ່ງດີແຂ່ງເດັ່ນລົດລົງຈັກໜ້ອຍບໍ່? ຫຼືໄປວັດ ແຮ່ງແຕ່ໄປຜິດກັນຢູ່ວັດ ຂາດທຶນເດ້ນີ້. ຄູບາອາຈານມີຊື່ມີສຽງ ລາງເທື່ອກໍຊິໄປຍາດກັນເປັນທີໜຶ່ງ ມັນມີຢູ່ເລື້ອຍ ເຫັນຢູ່ຫຼາຍໝ່ອງ ໂດຍສະເພາະໂຍມຝ່າຍອຸບາສິກາ ເຮັດຫຍັງກໍຢາກຖວາຍຫຼວງພໍ່ ຢາກໃຫ້ຫຼວງພໍ່ฉัນຂອງເຈົ້າຂອງ ໃຊ້ຂອງເຈົ້າຂອງ. ຜູ້ນີ້ເຮັດຢູ່ແລ້ວ ມີຜູ້ໃໝ່ມາ ມີການແຂ່ງກັນ ຂາດທຶນ. ນີ້ ໂຕນີ້ຄືຂາດທຶນລອດພື້ນ ບໍ່ແມ່ນຂາດທຶນທຳມະດາ. ກິເລດມັນບໍ່ໄດ້ຍອມເຮົາເດ້. ແມ່ອອກສັງເກດເດ້ ຢ່າເຊື່ອອາດຕະມານຳ ແມ້ແຕ່ພະເຖາະ. ເພາະຊັ້ນຫຼວງປູ່ຊາບໍ່ໄດ້ຖີບພະດອກເນາະ. ໄດ້ໄປນວດຫຼວງປູ່ແລ້ວວ່າເຈົ້າຂອງຄັກ ຫຼວງປູ່ເພິ່ນຮູ້ຈັກຄວາມຄິດແລ້ວຖີບເລີຍ ຫງາຍຫຼັງຕຶງ ຈັ່ງໄດ້ຄິດ. ເຫັນບໍ່? ນີ້ຄືຄູບາອາຈານເພິ່ນສອນ ໃຫ້ເຫັນຈິດໂຕນີ້ອະໂຍມ. ຄັນບໍ່ເຫັນຈິດໂຕນີ້ນີ້ ງົມຊາວໄປອີກດົນເຕີບ. ເຢ ຈິດຕັງ ສັນຍະເມ ສັນຕິ ໂມ ຂັນຕິ ມາລະພັນທະນາ. ຖ້າບຸກຄົນໃດຈະພຶງຕາມດູຈິດ ບຸກຄົນຜູ້ນັ້ນຈະພົ້ນຈາກບ່ວງແຫ່ງມານ. ຄັນເຫັນໃຈໂຕນີ້ນີ້ ເຮົາຕ້ອງການຄວາມສະອາດແມ່ນບໍ່? ຕ້ອງການຄວາມສະອາດ ຕ້ອງການຄວາມບໍລິສຸດແຫ່ງຈິດແຫ່ງໃຈນີ້ ມັນຈະເຫັນ. ຄັນບໍ່ຈັ່ງຊັ້ນ ເຂົ້າຂ້າງເຈົ້າຂອງເສີຍເດ້. ມັນມາທີຫຼັງ ມັນຊິມາໃຫຍ່ກວ່າເຮົາໄດ້ຈັ່ງໃດ? ມັນຊິມາເປັນທີໜຶ່ງໄດ້ຈັ່ງໃດ? ຜິດກັນ ວັດແຕກເວີຍ. ມີເດ້ແນວນີ້ກໍໄດ້ ຂາດທຶນ ເສຍເງິນເສຍທອງ ຫາຄືນໃໝ່ໄດ້ເດ້. ຫາເງິນແສນ ເຮົາກໍຍັງມີໂອກາດຊິຫາພໍ້ໂຍມ. ຫາເງິນລ້ານຍັງມີໂອກາດຊິຫາພໍ້. ເສຍຫຍັງກໍເສຍໄດ້ ແຕ່ວ່າຄັນເສຍເວລານີ້ ເສຍເລີຍເດ້ ເສຍເລີຍ. ມີເງິນ 100 ລ້ານ ຊື້ນາທີທີ່ຜ່ານໄປກັບມາບໍ່ໄດ້. ຊື້ນາລິກາເຮືອນລະແສນ ເຮືອນລະລ້ານນັ້ນຊື້ໄດ້ ແຕ່ຊື້ເວລາວິນາທີດຽວກໍຊື້ບໍ່ໄດ້. ເຮົາຫາຍໃຈເຂົ້າຫາຍໃຈອອກຕອນນີ້ ໝົດແລ້ວກໍໝົດເລີຍ ບໍ່ກັບຄືນມາ. ອາຍຸເຮົາກໍໝົດໄປ ຄວາມຕາຍກໍໃກ້ເຂົ້າມາ. ເວລາແຫ່ງການເກັບກ່ຽວສັບພະລະທຳ ເກັບກຳບຸນກຸສົນ ຊັກຟອກຈິດໃຈໃຫ້ສະອາດບໍລິສຸດ ມັນໝົດໄປເລື້ອຍໆ. ຈັ່ງຊັ້ນຈັ່ງວ່າເຂົ້າວັດເຂົ້າວາປະພຶດປະຕິບັດ ຄັນບໍ່ເຂົ້າໃຈເຖິງສາລະແກ່ນສານຄຳສອນຂອງສາສະໜານີ້ ບຸນນັ້ນໄດ້ຢູ່ດອກ ແຕ່ມັນບໍ່ທັນປອດໄພ ຫຍັງວ່າ ພະພຸດທະເຈົ້າບໍ່ໃຫ້ມາຕິດຢູ່ທີ່ບຸນ ແຕ່ເພິ່ນໃຫ້ເຮັດບຸນ ໃຫ້ສ້າງບຸນ ໃຫ້ສ້າງຫຼາຍໆ ແຕ່ວ່າໃຫ້ກາຍໄປອີກ ສູ່ຄວາມສະອາດບໍລິສຸດແຫ່ງໃຈ. ຖ້າມັນໄປບໍ່ທັນຮອດຫັ້ນ ບໍ່ປອດໄພ ເທວະດາກໍຕົກສະຫວັນໄດ້. ເຫັນບໍ່? ຈັ່ງຊັ້ນຈັ່ງວ່າ ໃນເມື່ອເຮົາມາສູ່ຂະບວນການປານນີ້ ໂຍມພໍ່ອອກຜູ້ເປັນເຈົ້າພາບກໍຕັ້ງໃຈປານນີ້ ເຮັດດີມາປານນີ້ ກ້າວຂຶ້ນໄປອີກ ໃຫ້ກ້າວຂຶ້ນໄປນີ້ ກ່ອນວັນເວລາຂອງຊີວິດມັນຊິໝົດ. ໃຫ້ພະຍາຍາມເຮັດໃຈໃຫ້ເປັນກາງໆ ຫູໄດ້ຍິນ ຈະມູກໄດ້ກິ່ນ ລີ້ນໄດ້ລົດ ກາຍໄດ້ສຳຜັດ ກໍເຮັດໃຈໃຫ້ເປັນກາງໆ. ຊິປະຕິບັດກັບສິ່ງທີ່ມາກະທົບ ຈາກຕາເຫັນ ຈາກຫູໄດ້ຍິນ ຈາກຈະມູກໄດ້ກິ່ນ ລີ້ນໄດ້ລົດ ກາຍສຳຜັດ ກໍເຮັດດ້ວຍສະຕິ. ຢ່າໃຫ້ຮູ້ສຶກວ່າຮັກ ຢ່າໃຫ້ຮູ້ສຶກວ່າຊັງ ຢ່າເຮັດດ້ວຍຄວາມຊັງ ຢ່າເຮັດດ້ວຍຄວາມດີໃຈ ດ້ວຍຄວາມເສຍໃຈ ຢ່າເຮັດດ້ວຍຄວາມຮັກ ໃຫ້ຈິດເປັນກາງ. ຄັນເຮັດຈັ່ງຊີ້ ຄັນເຮັດໄດ້ຈັ່ງຊີ້ ມັນອອນຊອນເຈົ້າຂອງເດ້. ອາດຕະມາກໍເຮັດບໍ່ທັນໄດ້ ກໍຍັງພະຍາຍາມຢູ່ ກໍຈັ່ງວ່າຊວນຍາດຊວນໂຍມເຮັດໄປພ້ອມໆກັນ. ຄັນບໍ່ຈັ່ງຊັ້ນນະ ມັນເສຍເວລາ ເສຍດາຍເຈົ້າຂອງ 30 40 ປີ ໝົດເງິນກໍຫຼາຍແສນ ໝົດເຂົ້າກໍຫຼາຍເລົ້າ ໝົດເວລາໃນການທຳມາຫາກິນ ເງິນທີ່ມາບໍລິຈາກ ເຂົ້າຂອງທີ່ມາທຳບຸນກໍໝົດໄປແລ້ວ. ເວລາລະ ຄັນເອົາເວລານັ້ນທີ່ມາຢູ່ວັດຢູ່ວາ ມາສ້າງນ້ຳທຳບຸນ ໄປຫາເງິນຫາທອງ ມັນກໍຕ້ອງໄດ້ຕື່ມກັນອີກຫຼາຍເຕີບ ມັນຈັກເທົ່າ? ແຕ່ວ່າເຮົາຍອມເສຍສິ່ງນັ້ນ ເພື່ອຊິແລກເອົາສິ່ງທີ່ດີທີ່ສຸດ ສິ່ງທີ່ປະເສີດທີ່ສຸດ ກໍຄືໃຈເຈົ້າຂອງນີ້ ໃຫ້ໄດ້ໃຈທີ່ມີຄວາມສະຫງົບ ໃຈທີ່ມີຄວາມຮົ່ມເຢັນ ໃຈທີ່ເຕັມປ່ຽມດ້ວຍຄວາມເມດຕາກະລຸນາ ຍິນດີມຸທິຕາກັບຜູ້ອື່ນ ໃຈທີ່ເປັນອຸເບກຂາ ໂຕສະຕິຄວາມລະລຶກໄດ້ ແລ້ວກະອຸເບກຂາ ໂຕວາງຈິດເປັນກາງ ຈິດທີ່ເສີຍນີ້ ເປັນສິ່ງທີ່ເຮົາຄວນຈະຫາໃຫ້ມັນໄດ້ ຫາໃຫ້ມັນພໍ້ ໃຫ້ມັນເຈີ ກ່ອນລົມຫາຍໃຈສຸດທ້າຍຊິດັບລົງ. ແມ່ອອກ ໃຫ້ມັນພໍ້ຈິດນີ້ ກ່ອນລົມຫາຍໃຈສຸດທ້າຍຊິດັບລົງ ເພາະນັ້ນຄືພຸດທະ. ພຸດທະຄືຄວາມສະອາດ ຈິດທີ່ສະອາດ ຈິດທີ່ສະຫວ່າງ ຈິດທີ່ສະຫງົບ ສະອາດຈາກຮັກ ຈາກຊັງ ຈາກດີໃຈ ຈາກເສຍໃຈ ຈາກໄດ້ ຈາກເສຍ ຈາກບວກ ຈາກລົບ ສະຫວ່າງສະໄຫວດ້ວຍສະຕິປັນຍາ ຮູ້ເທົ່າທັນຕາມຄວາມເປັນຈິງ. ຮັກກໍຕາມ ຊັງກໍຕາມ ສັນລະເສີນນິນທາກໍຕາມ ລາບຍົດສັນລະເສີນກໍຕາມ ສະຫວ່າງຕາດ້ວຍແສງໄຟ ເພິ່ນເວົ້າ ສະຫວ່າງໃຈດ້ວຍແສງທຳ ບໍ່ຍິນດີຍິນຮ້າຍ ເຫັນທຸກສິ່ງທຸກຢ່າງເກີດຂຶ້ນຕັ້ງຢູ່ດັບໄປ ອະນິດຈັງ ທຸກຂັງ ອະນັດຕາ ກົດຂອງໄຕລັກຄອບງຳສັບພະສິ່ງຢູ່. ສະອາດ ສະຫວ່າງສະໄຫວດ້ວຍສະຕິປັນຍາ ສະຫງົບ ບາດນີ້ນິ່ງ ຈິດໃຈບໍ່ກະເພື່ອມ ດ່າມາກະບໍ່ກະເພື່ອມ ຍ້ອງມາກະບໍ່ກະເພື່ອມ ໜັກແໜ້ນຄືກັບຫີນນີ້. ຈິດໃຈຂອງພຸດທະເປັນແບບນັ້ນ ສະອາດ ສະຫວ່າງ ສະຫງົບ ຮູ້ເທົ່າທັນ ຕື່ນຈາກຄວາມຫຼັບໄຫຼ ເບີກບານຈາກການທີ່ເຈົ້າຂອງບໍ່ມີໂທດ. ຕົງນີ້ເປັນວິຊາການຂອງພຸດທະສາສະໜາ ເປັນຫຼັກທີ່ຊາວພຸດຕ້ອງປະຕິບັດ. ອັນຊິໄປອ້ອນວອນບວງສວງ ສວດແລ້ວກໍຂໍ ສວດແລ້ວກໍຂໍ ຄັນມັນໄດ້ສ່ຳນັ້ນ ມັນກໍຊິດີຢູ່. ຄັນມັນໄດ້ ພະພຸດທະເຈົ້າກໍພາເຮັດ. ແຕ່ຕົງນີ້ທີ່ພຸດທະອົງເພິ່ນສອນ ສະຫຼົບຈັກເທື່ອ ກວ່າຊິເປັນພະພຸດທະເຈົ້າ. ຫຼວງປູ່ຊາລຳບາກປານໃດ? ອາດຕະມາເຄີຍອ່ານພໍ້ເນາະ ວ່າຊິຂຶ້ນໄປຢູ່ເທິງພູ ວ່າບໍ່ຢາກຫຍຸ້ງ ບໍ່ຢາກຍາກນຳການມາຫາບິນທະບາດ ໄປ ຢູ່ເທິງພູກໍວ່າຊິຍ່ຽວກິນພຸ້ນເນາະ ຍ່ຽວສັນພຸ້ນເນາະ ຝຶກຊ້ອມຈົນປານນັ້ນ. ບັດເປັນໄຂ້ເປັນໜາວ ໄປຢູ່ກາງປ່າ ກໍບໍ່ຢາກໃຫ້ພີ່ນ້ອງຍາກນຳ ກໍຊອມເບິ່ງມັນຊິໃຈຂາດຍາມໃດ ຊິຈູດໃບສຸດທິຖິ້ມ ເພິ່ນວ່າ. ເມື່ອໄດ້ຍິນສຽງກວາງຮ້ອງ ຫຼວງປູ່ເພິ່ນປັນຍາຫຼາຍອີ່ຫຼີເນາະ. ອາດຕະມາກໍຈັ່ງໃດດອກ ມື້ໜຶ່ງໄປຢູ່ສະ ຢູ່ວັດຫວ່າງສອງສາມມື້ຫັ້ນລະ ກໍເປີດວິທະຍຸຟັງ ຫຼວງປູ່ເພິ່ນເທດ ອາດຕະມາກໍຫົວຢູ່ຜູ້ດຽວ ຢູ່ຈໍໆ ສັ່ນໆ ນີ້ ຄຳສອນຫຼວງປູ່ຊາ ຢູ່ກັບເຈົ້າຂອງນີ້ ຢູ່ຫູດັງນີ້ເນາະ ຢູ່ກັບຂົນຕານີ້ ຫັກມຸມຈໍໆ ທຳມະນີ້ ໂອ້ ຈະແມ່ນປັນຍາຄັກໆ ເພິ່ນຍັງວ່າ ໂອປະນະຍິໂກ ເປັນສິ່ງທີ່ຄວນນ້ອມເຂົ້າມາໃສ່ຕົນ. ມັນບໍ່ຢູ່ໃສແມ່ອອກ. ຄັນເວລາມັນຊິເຂົ້າໃຈ ມັນຊິຮູ້ເລັກໆ ນ້ອຍໆ ນີ້ດອກ ມັນພັດມັນຮູ້ໃນເຈົ້າຂອງນີ້ ມັນເຫັນໃນເຈົ້າຂອງນີ້. ໂອປະນະຍິໂກ ເປັນສິ່ງທີ່ຄວນນ້ອມເຂົ້າມາໃສ່ຕົນ. ຄັນນ້ອມເຂົ້າມາໃສ່ຕົນ ນັ້ນເປັນຄຳສອນຂອງພະພຸດທະເຈົ້າ. ຄັນນ້ອມອອກໄປ ຈັກແມ່ນຄຳສອນໃຜບາດນີ້. ຄັນໄປອ້ອນວອນບວງສວງເທວະບຸດເທວະດາ ອິນພົມຍົມຍັກພະເຈົ້າທັງຫຼາຍນີ້ ແລ້ວໂລດ. ແຕ່ວ່າອາໄສການປະພຶດປະຕິບັດ ຈັ່ງວ່າການຟັງເທດຟັງທຳໃຫ້ເປັນໄປເພື່ອຄວາມສັດທາ ຄວາມເຫຼື້ອມໃສ ສັດທາປະສາທະ ວິລິຍະ ຄວາມພາກພຽນ. ພະພຸດທະສາສະໜາເພິ່ນສອນເລື່ອງຄວາມພາກພຽນ. ວິລິເຍນະທຸກຂະມັດເຈຕິ. ເຮົາຊິລ່ວງທຸກໄດ້ກໍຍ້ອນຄວາມພຽນພະຍາຍາມຂອງເຮົາເອງ, ຜູ້ອື່ນເຮັດໃຫ້ບໍ່ໄດ້. ຄັນເຮັດໃຫ້ໄດ້ ມີຜູ້ວິເສດ ຜູ້ສັກສິດ ຄູບາອາຈານເປົ່າໃຫ້ເສກໃຫ້ ຜູ້ໃດຊິເກີນພະພຸດທະເຈົ້າ? ພໍ່ອອກວ່າ ເອົ້າ ໃຜຊິເກີນພະພຸດທະເຈົ້າໃນໂລກໃນຈັກກະວານນີ້? ເອົ້າ ຄັນມັນເຮັດແທນໄດ້ ທຳພິທີເຮັດໃຫ້ໄດ້ ພະພຸດທະເຈົ້າເຮັດໃຫ້ໝົດ. ມື້ເຊົ້າຍ່າງບິນທະບາດ ຫູອາດຕະມາມັນກໍຫາເລື່ອງຢູ່ເລື້ອຍ. ປີຊົງ ເພິ່ນວ່າປີນີ້ປີຊົງ. ຊົງຫຍັງ? ຊົງກາແຟ. ມັນຍາກຫຍັງກັບປີກັບເດືອນອັນດຽວນີ້? ປີຊົງນີ້ເພິ່ນນັດກັນໄປສວດມົນສະເດາະເຄາະມື້ອື່ນ. ທາງສີສະເກດພຸ້ນ ຜູ້ປີຊົງປີມະຫຍັງວ່າໄປ ເຮົາບໍ່ເຂົ້າໃຈປານໃດດອກ. ພາກັນໄປສວດ ໄປສະເດາະເຄາະ ໄປຕໍ່ຊະຕາ. ໃຜຊິເກີນພະພຸດທະເຈົ້າ? ກໍລອງເບິ່ງ. ຄັນມັນເປັນຈັ່ງຊັ້ນ ມັນເຮັດຈັ່ງຊັ້ນ ພະພຸດທະເຈົ້າເຮັດໝົດ. ອັນແມ່ອອກມາເຮັດນີ້ ກຳລັງເຮັດໃຫ້ເຈົ້າຂອງ. ສະເດາະເຄາະກໍແມ່ນ, ຕໍ່ຊະຕາກໍແມ່ນ, ເສີມດວງກໍແມ່ນ. ໂດຍການຕັ້ງສະຕິໃຫ້ມັນຮູ້ຈັກອີ່ຫຍັງຜິດ ອີ່ຫຍັງຖືກ, ອີ່ຫຍັງຄວນບໍ່ຄວນ. ຕົງນີ້ຕົງມັນແມ່ນ, ພຸດທະຕ້ອງເຮັດແບບນີ້. ພຽນມາຈັກພົບຈັກຊາດ, ຄັນເຮົາບໍ່ມີເຊື້ອເກົ່າ ແມ່ອອກ ພໍ່ອອກ, ຄັນບໍ່ມີເຊື້ອຂອງນັກບວດ ນັກປະຕິບັດ ເປັນເຊື້ອເປັນຢາງ ເປັນເຜົ່າເປັນພັນໄວ້ຕັ້ງແຕ່ອະດີດ, ເຮົາບໍ່ມີມື້ມາເຮັດຈັ່ງຊີ້. ໃນເມື່ອເຮົາມີຂອງເກົ່າມານຳພາມາສູ່ການເຮັດການທຳຈັ່ງຊີ້, ມີກັນລະຍານະມິດພາເຮັດພາທຳ ໃຫ້ທຸ່ມເທເຕັມທີ່, ຖືວ່າໂອກາດໄດ້ເກີດມາເປັນມະນຸດ, ໄດ້ພົບພະພຸດທະສາສະໜາ, ມີສະຕິປັນຍາ, ຮູ້ດີຮູ້ຊົ່ວ, ຮູ້ຜິດຮູ້ຖືກ, ຍັງມີສະຕິຮູ້ຢູ່ຈັ່ງຊີ້, ເຮັດເຕັມທີ່ກ່ອນມັນຊິໝົດເວລາ. ແລ້ວຢ່າຄິດວ່າເຈົ້າຂອງຊ້າເດ້. ແມ່ອອກ ຍາດໂຍມ, ຢ່າຄິດວ່າເຮົາຊິເຮັດບໍ່ທັນ. ຕາບໃດລົມຫາຍໃຈຍັງມີຢູ່, ສະຕິສຳປະຊັນຍະຍັງຮູ້ຜິດຮູ້ຖືກ, ເພິ່ນວ່າເຮົາມີໂອກາດຈົນລົມຫາຍໃຈສຸດທ້າຍ. ຈົນລົມຫາຍໃຈສຸດທ້າຍ. ຍິ່ງເຮົາຟັງເທດຟັງທຳຢູ່ບ່ອຍໆ ຢູ່ປະຈຳ, ບັດຈົນຮອດເຮົາເຈັບ, ເຮົາປ່ວຍ, ເຮົາໃຈຊິຂາດ, ຊິລົ້ມ, ຊິຕາຍ, ສິ່ງທີ່ເຮົາຝຶກມາຕະຫຼອດຊີວິດ, ທົບທວນມາຕະຫຼອດຊີວິດ, ຮອດເວລານັ້ນມັນຈະວາງ. ແມ່ນບໍ່ແມ່ນກໍແລ້ວແຕ່. ຊິວາງວ່າມັນເອົາບໍ່ໄດ້ແລ້ວ, ຮ່າງກາຍບໍ່ແມ່ນຂອງເຮົາ, ສັງຂານບໍ່ແມ່ນຂອງເຮົາ, ສັບພະສິ່ງໃນໂລກບໍ່ແມ່ນຂອງເຮົາ, ດິນດອນຕອນຫຍ້າບໍ່ແມ່ນຂອງເຮົາ, ແມ້ແຕ່ສັງຂານຮ່າງກາຍກໍຊິຖິ້ມຢູ່ໄວໆນີ້. ວາງເດ້, ປ່ອຍເດ້. ໂຕຢ່າງທີ່ອາດຕະມາໄດ້ພົບມາ ຍາດຕິທຳ ວັນທີ 9 ພຶສຈິກາ ອາດຕະມາວ່າຈະພາໄປສວດມົນທີ່ພະໃຫຍ່ອຳເພີເຂືອງໃນ ເພິ່ນນິມົນໄປເທດ ກໍເລີຍປະກາດຊວນຍາດຊວນໂຍມໄປ. ຍາດຕິທຳກຸ່ມໜຶ່ງຜູ້ເຖົ້າ ໜ້ອຍທີ່ສຸດກໍ 60 ແຕ່ສ່ວນໃຫຍ່ 70 ຂຶ້ນໄປ ໄປເກີດອຸບັດເຫດ. ໂຍມອາດຈະໄດ້ຍິນຂ່າວຢູ່ບໍ່ຈັກ ລົດຊິລ້ຽວເຂົ້າພະໃຫຍ່ ອຳເພີເຂືອງໃນ ລ້ຽວເຂົ້າໄປສອງຄັນ ຄັນໜ້າໄປຕິດຫຼຸມ ຊິລົງຈາກທາງລາດຢາງ ມັນມີຫຼຸມກໍຄ່ອຍຢອດ ຄັນໜ້າຄ່ອຍຢອດ ຄັນຫຼັງກໍຈອດ ຈອດນິ່ງໆ ລົດວັດປ່າໃຫຍ່ເມືອງອຸບົນແລ່ນມາຕຳເຂົ້າເຕັມລຳ ຫຼັງຫົວເກັງນັ້ນ ຄົນຢູ່ທາງຫຼັງນີ້ເຈັດ ຢູ່ທາງໜ້າສອງ ຄົນທາງໜ້າສອງບໍ່ເປັນຫຍັງ ແຕ່ຢູ່ທາງຫຼັງເຈັດຄົນນີ້ຟົ້ງລົງລົດ ຕາຍສາມ ບາດເຈັບໜັກສີ່. ເປັນຈັ່ງໃດ? ພວກຜູ້ເຖົ້າທັງໝົດນີ້ວ່າ ຊີວິດເຮົາ ອັນນີ້ເພິ່ນເວົ້າກ່ອນເປັນເດ້ ເວົ້າມາເລື້ອຍໆດອກ ບໍ່ແມ່ນເວົ້າມື້ນັ້ນ ເວົ້າເລື້ອຍໆ ເວົ້າຕະຫຼອດ. ຖ້າເຮົາໄດ້ເຂົ້າວັດເຂົ້າວາ ໄດ້ປະຕິບັດເປັນນັກຮົບ ຕາຍໃນສະໜາມຮົບ ຕາຍຍາມໃດກໍບໍ່ຢ້ານ. ຍິ່ງໄປເຮັດບຸນຕາຍແຮ່ງແຕ່ດີ ວ່າຈັ່ງຊີ້ເລີຍເດ້. ຕາຍກໍຕາຍໄປ ແຕ່ວ່າຊຸມຍັງນີ້ ກະດູກໂຄງຫັກ ແຂນຫັກ ກະດູກສັນຫຼັງເຄືອນ ກະດູກຕົ້ນຄໍເຄືອນ ຂາຫຼຸດໂບກ ແມ່ນໝົດ. ສອງຄົນໜຶ່ງນີ້ ໝໍເຂົາວ່າເປັນອຳມະພາດຕະຫຼອດຊີວິດ ຊ່ອຍເຫຼືອເຈົ້າຂອງບໍ່ໄດ້. ອາດຕະມາກໍອອກມາບໍ່ໄດ້ເທດນຳຊັ້ນດອກ ໄດ້ຍິນຂ່າວ ອາດຕະມາໄປນັ່ງລົງປຸບກໍສຽງຫວໍລົດດັງເລີຍ. ພໍໄດ້ຍິນຂ່າວວ່າເປັນຍາດຕິທຳ ກໍໄດ້ຕາມເຂົາມາໂຮງພະຍາບານເຂືອງໃນ. ພໍແຕ່ໄປຮອດແມ່ໃຫຍ່ໜຶ່ງ ເຂົາກໍໄປ ເຂົາມາອຸບົນກໍຫຼາຍແລ້ວ ແຕ່ແມ່ໃຫຍ່ໜຶ່ງນອນຢູ່ກໍເຈັບ ແຂນຫັກ ໜ້ານີ້ລອກໝົດ ເລືອດແດງ. ພໍແຕ່ເຫັນ ໂອ້ຍ ອາຈານ ແຂ້ວຫັກ ເພິ່ນວ່າ ແຂ້ວເສຍໄປຊ້ຳ ເພິ່ນວ່າ. ໂອ້ຍ ຊ່າງມັນເຖາະຍາຍ ບໍ່ໄດ້ຊື້ພໍບາດດອກແຂ້ວ ເພິ່ນວ່າ. ລາວກໍຍັງດີໃຈຢູ່ເດ້. ຫຼານນ້ອຍໄປນຳ ຫຼານອາດຕະມາໄປນຳສອງຄົນ ຈັບມືຍາຍແດ່ ມັນໜາວ ມັນຊິໄປທາງເພິ່ນແລ້ວນະ ມັນໜາວ ຈັບມືຍາຍແດ່ ໃຫ້ຍາຍອຸ່ນແດ່ ໃຫ້ຍາຍອຸ່ນແດ່. ເດັກນ້ອຍກໍຈັບ ຜູ້ບາງຄົນກໍບໍ່ຮູ້ເລື່ອງ ສະຫຼົບໄປ. ບັດພໍ່ໃຫຍ່ໜຶ່ງ ບັດນີ້ ກະດູກຫັກ ເຂົາກໍຄິດວ່າແອວຫັກ ອາດຕະມາກໍຄິດຍາກຍາກ. ໝໍເຂົາກໍມາຈັບ ຈັບນີ້ ເຂົາກໍເພື່ອທົດສອບວ່າເປັນຫຍັງ ເປັນຫຍັງ. ບັດສຸດທ້າຍເຂົາກໍວ່າແອວຫັກ ກະດູກຫັກ. ອາດຕະມາກໍ ໂອ້ຍ ຕາລຸໂຕນຜູ້ເຖົ້າ. ລາວກໍຖາມຫາເມຍເນາະ ຄູ່ນັ້ນ ໂຍມບ້ານຝັ່ງເພອາດຈະເຫັນພໍ່ໃຫຍ່ຜູ້ດຳໆຫັ້ນ ເພິ່ນຊິເປັນຄູ່ ອາດຕະມາເອີ້ນແຕ່ເທວະດາ. ຕາບໍ່ເຫັນຮຸ່ງດອກ ຜູ້ເຖົ້າຂີ່ລົດມາເກືອບ 20 ກິໂລ ລົດຊາເລັງເພິ່ນ. ບາດນັ້ນເພິ່ນກໍຖາມຫາເມຍເພິ່ນ ອາດຕະມາກໍບໍ່ໄດ້ປາກດອກ ແຕ່ໝໍໄປນຳນັ້ນເພິ່ນເວົ້າກ່ອນ. ຍາຍ ເພິ່ນກໍຖາມຫາຕາຢູ່ ຈິງໆ ເຂົາໄປອຸບົນ ຕາຍກ່ອນໝູ່ຍາຍນັ້ນ. ໝ່ອງໝອນເປັນຕາງຶດຫຼາຍ. ບາດນີ້ອາດຕະມາມາຢ້ຽມຢູ່ໂຮງບານສັບພະສິດ ໄປຢ້ຽມເຖົ້າຜູ້ຊາຍຫັ້ນກ່ອນ. ໂອ້ຍ ອາຈານ ບໍ່ແມ່ນຂອງເຮົາຈັກຢ່າງ ເພິ່ນວ່າເດ້ ບໍ່ແມ່ນຂອງເຮົາຈັກຢ່າງ ບອກບໍ່ໃຫ້ເຈັບ ມັນກະເຈັບ ມັນຢາກເປັນຫຍັງມັນກະເປັນ ບໍ່ແມ່ນຂອງເຮົາຈັ່ງແມ່ນນໍ ເພິ່ນວ່າ. ຫຼົງວ່າຂອງເຈົ້າຂອງມາຕັ້ງໂດນ. ອັນນີ້ກໍໂຕໜຶ່ງ. ຫຼັງຈາກນັ້ນມາຢ້ຽມແມ່ໃຫຍ່ຜູ້ກະດູກຄໍເຄືອນ ກະດູກສັນຫຼັງເຄືອນ ອັນນີ້ໝໍກໍວ່າເປັນອຳມະພາດຕະຫຼອດຊີວິດ. ບາດນີ້ອາດຕະມາມາຮອດ ລາວເວົ້າ ແມ່ໃຫຍ່ນີ້ລາວເວົ້າອີ່ຫຼີນະ ເວົ້າແຜ່ວໆໆໆ ສຽງດັງ ເວົ້າແຕ່ກຳມະຖານ ລາວເວົ້າຫຍັງດອກ. ໂອ້ຍ ບໍ່ຢ້ານຈັກໜ້ອຍອາຈານ ເພິ່ນວ່າ ລູກສິດອາຈານໃຫຍ່ວັດໂນນກຸລົມບໍ່ຢ້ານ ເພິ່ນວ່າ ນັ່ງສະມາທິ 6 ຊົ່ວໂມງ 9 ຊົ່ວໂມງ ສຳບາຍ ຕາຍກໍດີ ມັນຊິໄດ້ເຊົາເຈັບ ເຊົາມີແຮງ ເພິ່ນວ່າ. ແຕ່ວ່າລາວຫຼັບໄປຍາມໃດ ວຶບໄປຍາມໃດ ລາວວ່າຂາວອາກລາກ ນີ້ໝ່ອງລາວອຸ່ນ ຄືມັນຊິໃຈຂາດ ອຶກໆ ຫຼັບໄປຍາມໃດປຶບ ເຫັນຄົນໃສ່ຊຸດຂາວເຕັມຢູ່ຕະຫຼອດ. ນີ້ຄືນິມິດດີເດ້. ຄັນຕາຍໃນຂະນະນີ້ນີ້ ສະຫວັນເຂົາເອົາລາວໄປແທ້. ແຕ່ວ່າລາວປະຕິບັດຕະຫຼອດ. ທີ່ຈິງເຂົາໃຫ້ລາວຢູ່ຫ້ອງຜູ້ດຽວ ເປັນຫ້ອງອັນຕະລາຍ ລາວພັດວ່າ ໂອ້ຍ ດີແຮງ ອາຈານເຂົາໃຫ້ຢູ່ຜູ້ດຽວ ບໍ່ມີຜູ້ໃດມາກວນ ປະຕິບັດພາວະນາໝົດຄືນ ເພິ່ນວ່າ. ອັນບໍ່ຮູ້ທີບເດ້ນັ້ນ ເຈົ້າຂອງນັ້ນອັນຕະລາຍທີ່ສຸດ ເພິ່ນວ່າເພິ່ນສຳບາຍ ບໍ່ມີຜູ້ໃດມາກວນເພິ່ນນັ້ນ. ບັດເອົາໄປເອົາມາ ພາວະນາຕະຫຼອດ ຢູ່ໂຮງພະຍາບານຕະຫຼອດ ຍ່າງໄດ້ຊຸມື້. ໝໍວ່າຊິເປັນອຳມະພາດຕະຫຼອດທັງສອງເຖົ້ານີ້ ຕະຫຼອດຊີວິດເລີຍ ຊ່ອຍເຫຼືອຕົນເອງບໍ່ໄດ້ແທ້. ດຽວນີ້ຍ່າງໄດ້ທັງສອງຄົນ ເຫັນບໍ່? ໝ່ອງອັດສະຈັນຫຼາຍ ເພາະພໍ່ໃຫຍ່ເຂັມນີ້ ແມ່ໃຫຍ່ທອງຄຳເມຍຕາຍ ພໍ່ໃຫຍ່ທອງເຂັມ ພໍ່ໃຫຍ່ເຂັມນີ້ຄືທໍລະມານ ຕອນນີ້ກໍຍ່າງແລ້ວ. ໂຍມແມ່ໃຫຍ່ສະຫວັດ ນ້ອງສາວນັ້ນຕາຍ ແລ້ວອີກຜູ້ໜຶ່ງ ອາດຕະມາຈື່ບໍ່ໄດ້ ຕາຍ ບໍ່ເອົາເລື່ອງ ບໍ່ເອົາເລື່ອງກັບລົດ ຖືວ່າເປັນກຳເປັນເວນ ເປັນສິ່ງທີ່ກ່ຽວເນື່ອງກັນມາ. ຄັນແມ່ນເຮົາຊິວ່າແນວໃດ? ໝ່ອງອາດຕະມາງຶດອອນຊອນໃຈຄົນນະ ສາມຄອບຄົວນີ້ ຜູ້ໜຶ່ງເຈັບສາຫັດ ຜູ້ໜຶ່ງຕາຍນີ້ ບໍ່ເອົາເລື່ອງກັບລົດ ບໍ່ເອົາເລື່ອງກັບຄູ່ກໍລະນີ ຖືວ່າເປັນເລື່ອງຂອງບາບຂອງບຸນ ເປັນເລື່ອງຂອງວັດຕະສົງສານ ໃຫ້ແລ້ວຕໍ່ກັນ. ເຂົາກໍບໍ່ຢາກມາຊົນ ເຂົາກໍບໍ່ຢາກພາເຮົາໄປຕາຍ. ນີ້ໝ່ອງວ່າຄຸນນະພາບຂອງທຳມະ ໝ່ອງເຂົ້າໃຈທຳມະ ມັນເຮັດໃຈໄດ້ຂະໜາດນັ້ນນະ ຄັກບໍ່? ບັດນີ້ແມ່ໃຫຍ່ໜຶ່ງຜູ້ຕຽມນີ້ ເຜົາໄປຫວ່າງ 2-3 ມື້ ອາຍຸ 89 ປີ 7 ເດືອນ ຜູ້ຍິງເດ້. ລ້ຽງລູກ ລູກເມຍ ລູກເມຍໃໝ່ ຜົວເພິ່ນໄປມີເມຍໃໝ່ ເພິ່ນບໍ່ຄຽດ ເມຍໃໝ່ອອກລູກ ເພິ່ນເອົາມາລ້ຽງພ້ອມ. ເອົ້າ ແມ່ອອກເຮັດໄດ້ບໍ່? ນີ້ຄືນ້ຳໃຈຄົນນະ. ແມ່ໃຫຍ່ນີ້ລາວປະຕິບັດທຳຢູ່ນຳຄູບາອາຈານມາຕະຫຼອດ. ລູກລາວດີໝົດສູ່ຄົນ ເປັນໝໍສອງ ເປັນຄູຜູ້ໜຶ່ງ ເປັນຊາວນາກໍມີຢູ່ສອງຄົນ. ແຕ່ວ່າໝ່ອງອັດສະຈັນຄືລາວປະຕິບັດຕະຫຼອດ. ໂຍມແມ່ອອກສວດປາຕິໂມກໄດ້ ທີ່ພະເພິ່ນລົງປາຕິໂມກນີ້ ແມ່ໃຫຍ່ນັ້ນລາວສວດໄດ້ ອາດຕະມາສວດບໍ່ໄດ້ ໝ່ອງເປັນຕາງຶດຫຼາຍ. ແຕ່ວ່າລາວຕົກສາລາເທື່ອໜຶ່ງ ຍ່າງຈົງກົມມັນມືດ ຕົກສາລາສະໄໝກ່ອນນັ້ນ ຂາຫັກວ່າຊັ້ນວ່າ ເຫັນບໍ່? ບັດມື້ອາດຕະມາຊິໄປຢ້ຽມ ອາດຕະມາໄປເທດຟັງທາງຄູຂັນ ກໍເລີຍວ່າຊິກາຍໄປທາງນັ້ນ ລູກຊາຍເພິ່ນວ່າບ້ານຢູ່ທາງນັ້ນ ກໍເລີຍພາໄປຢ້ຽມ. ລູກຊາຍກໍບອກວ່າອາຈານຊິມາຢ້ຽມ ລາວລຸກບໍ່ໄດ້ຕະຫຼອດ ແຕ່ວ່າສະຕິລາວດີເດ້. ພໍແຕ່ວ່າອາດຕະມາຊິໄປ ສຽງລົດເຂົາໄປຈອດ ລາວລຸກຂຶ້ນມານັ່ງ ລຸກຂຶ້ນມານັ່ງ ພໍອາດຕະມາໄປນັ່ງລົງ ລາວກໍກາບ ກາບໄດ້ເທື່ອດຽວດອກ ກໍນອນ ມັນວິນຫົວ. ປານນັ້ນລາວກໍເວົ້າທຳມະ ໂຕ້ຕອບໄດ້ທຸກເລື່ອງ ສະຕິບໍ່ຂາດ. ລູກຫຼານຈັກວ່າເທົ່າໃດມາເຕັມເຮືອນ ລາວຈຳໄດ້ຮອດຊຸມບໍ່ນຸ່ງຜ້າວ່າມັນຊື່ຫຍັງ ນິໄສມັນດື້ບໍ່ດື້ລາວຮູ້. ພຸ້ນເດ້ ໝ່ອງລູກຫຼານວ່າ ຍ່າ ຍາຍ ຢູ່ອີກເດີ ໂອ້ຍ ມັນທຸກມັນຍາກ ບໍ່ຢູ່ດອກ ຢູ່ນຳຫຼານອີກແດ່ ຢູ່ໂດນແລ້ວ. ພຸ້ນເດ້ ບັດມື້ຊິໃຈຂາດ ຫຼານຜູ້ຮຽນຢູ່ຈຸລາກຳລັງຂຶ້ນລົດ ລູກຊາຍວ່າ ຍ່າ ຖ້າຫຼານແດ່ເດີ ຫຼານກຳລັງຂຶ້ນລົດ. ໂອ້ຍ ຖ້າບໍ່ຖ້າມັນກໍບໍ່ແມ່ນແມ່ຫວາ ລາວວ່າ ເປັນເລື່ອງຂອງເພິ່ນ ເພິ່ນວ່າ ເຫັນບໍ່? ເປັນເລື່ອງຂອງເພິ່ນ ບໍ່ແມ່ນເລື່ອງຂອງຍ່າ. ໝ່ອງຄັກຫຼາຍ ບັດລາວຕາຍນັ້ນ ລາວນອນຕະແຄງຂ້າງຂວາ ລຽນແບບພະພຸດທະເຈົ້າເລີຍ. ສະຕິຈຳໄດ້ ມື້ຊິຕາຍລາວກິນເຂົ້າສາມເທື່ອເດ້ ກິນເຂົ້າປົກກະຕິ ເວົ້າໄດ້ປົກກະຕິ ພຽງແຕ່ວ່ານອນໄປແລ້ວກໍມາດັບໄປຕອນຕີ 4 ຕີ 4 ຄົນຕາຍ ລູກນີ້ເປັນໝໍສອງ ແລ້ວກໍຫຼານເປັນໝໍອີກຜູ້ໜຶ່ງ. ມັນບໍ່ເຂົ້າໃນທິດສະດີອະໂຍມ. ພວກນີ້ຢູ່ນຳຄົນຕາຍມາຕະຫຼອດ ລູກຫຼານສາວຢູ່ຫ້ອງຊັນນະສູດພິກສົບພ້ອມ. ຄົນຕາຍເຂົາພິສູດມາມັນຈະເຢັນ ແມ່ໃຫຍ່ນີ້ລາວອຸ່ນບາດນີ້. ຕາຍໄປແລ້ວຈາກຕີ 4 ກວ່າໆ ຈົນຮອດ 5 ໂມງເຊົ້າ ຊິເອົາເຂົ້າໂລງ ລາວຍັງອຸ່ນຢູ່. ແຕ່ເຮັດຈັ່ງໃດບໍ່ໄດ້ ລູກຊາຍເພິ່ນກໍໂທມາຖາມ ອາຈານຊິວ່າແນວໃດ? ອາດຕະມາເລີຍວ່າ ບໍ່ຕ້ອງສີດຢາເດີ ຊິຟື້ນຫຼືບໍ່ຟື້ນເຮົາບໍ່ຄິດດອກ ແຕ່ວ່າບໍ່ຕ້ອງສີດຢາ ກໍບໍ່ສີດ. ຢູ່ຈັກມື້ ຫຼາຍມື້ເຕີບ ສີ່ຫ້າຄືນພຸ້ນລະ ອາດຕະມາກໍບໍ່ຈື່. ບັດຮອດມື້ຊິເຜົາບາດນີ້ ລູກຊາຍເພິ່ນກໍໂທມາຖາມປະມານ 3 ໂມງກວ່າ ອາຈານ ເຮັດຈັ່ງໃດບາງເທື່ອເປີດໂລງອອກມານີ້ ຫາແມ່ຍັງອຸ່ນຢູ່ຄືເກົ່ານີ້ ຊິເຮັດແນວໃດ? ເພິ່ນວ່າ. ໂອ້ ອາດຕະມາກໍບອກບໍ່ຖືກດອກໂຍມ ໃຫ້ເບິ່ງຊະກ່ອນວ່າຊັ້ນ. ແຕ່ວ່າເພິ່ນໃສ່ຕູ້ໂລງເຢັນຢູ່ ແຕ່ມັນເຢັນທາງຫຼັງຫັ້ນນະ. ອາດຕະມາກໍເລີຍວ່າ ເອົາ ຄັນຈັກ 4 ໂມງກໍຈັ່ງຖອດປັກອອກເບິ່ງເດີ ຖອດປັກອອກເບິ່ງ ເພື່ອໃຫ້ມັນປັບສະພາບ ເພາະວ່າໂຕເຢັນນີ້ມັນອາດຈະເປັນຈາກເຄື່ອງໃຊ້ໄຟຟ້າ. ຮອດປະມານ ເຮົາຈະອອກປະມານບ່າຍໂມງ ກໍຫາກະລາມັນອຸ່ນມັນຫຍັງຢູ່ ກໍຈັ່ງວ່າກັນອີກເທື່ອໜຶ່ງ. ບັດສຸດທ້າຍກໍແມ່ນໝົດຢູ່ດອກ. ເພິ່ນວ່າ ອາຈານ ປະມານທ່ຽງນີ້ເພິ່ນໂທມາ ກໍບໍ່ເຢັນປານໃດ ແຕ່ວ່າຍາຍບໍ່ແຂງ ເພິ່ນວ່າ. ເຢັນຢູ່ ແຕ່ວ່າມັນບໍ່ແຂງຄືທົ່ວໄປ. ຄັນຈັ່ງຊີ້ກໍໝົດໄປຕາມທຳມະຊາດ ກໍເຮັດໄປເດີ. ຄືທີ່ເວົ້າໃຫ້ໂຍມຟັງນີ້ ໝາຍຄວາມວ່າ ຍາຍລາວປະຕິບັດມາຕະຫຼອດ ຈິດໃຈລາວດີລາວງາມ ບໍ່ເຄີຍດ່າໃຜຈັກເທື່ອ ລູກວ່າ. ລູກເມຍໃໝ່ເຂົາ ຜົວກໍຢູ່ນຳເມຍໃໝ່ນີ້ ເອົາລູກມາລຽນ ລາວກໍປ້ອນເຂົ້າທໍ່ກັນນີ້ ລ້ຽງຊາກັນ ປ້ອນປາປ້ອນເຂົ້າ ກໍບໍ່ໃຫ້ລູກເຈົ້າຂອງຄຳໃຫຍ່ກວ່າເດ້ ຄຳທໍ່ກັນ. ອາບນ້ຳໃຫ້ກໍຄືກັນ ສອນກໍຄືກັນ ຮັກທໍ່ກັນ. ໃຈຄົນນັ້ນ ມັນຈັ່ງວ່າ ຄັນມັນໄດ້ຝຶກໄດ້ຝົນ ມັນມີທຳ ມັນກໍສຸດຍອດຢູ່ນີ້. ໂຍມພໍ່ໃຫຍ່ພາເຮົາປະພຶດປະຕິບັດເຮັດງານຈັ່ງຊີ້ ເຮົາມາປະພຶດປະຕິບັດສູງສຸດກໍເພື່ອຍົກຈິດຍົກໃຈເດີ ສະຫຼຸບຕົງນີ້ເດີ. ບຸນນັ້ນເປັນຂອງຕາຍ ຈັ່ງໃດເຮົາກໍໄດ້ເຕັມທີ່ຢູ່ແລ້ວ ແຕ່ສິ່ງສຳຄັນນະ ໃຫ້ຍົກຈິດຍົກໃຈເຈົ້າຂອງໃຫ້ມັນສູງຂຶ້ນຈາກອຳນາດຂອງຄວາມໂລບ ຄວາມໂກດ ຄວາມຫຼົງ ຄວາມອິດສາລິດສະຍາ ອາຄາດພະຍາບາດ ຈອງເວນ ນ້ອຍເນື້ອຕ່ຳໃຈ. ເຮົາຊິເອົາຊະນະມັນໄດ້ ເຮົາຊິສູງຂຶ້ນກວ່າອຳນາດຂອງກິເລດໄດ້ ຍ້ອນໂຍມສັງເກດໃຈເຈົ້າຂອງ. ຍາມຕາເຫັນ ຫູໄດ້ຍິນ ຈະມູກໄດ້ກິ່ນ ລີ້ນໄດ້ລົດ ທ່ານຟ້າວໄປເຊື່ອມັນ ຢ່າໄປຮັກໄປຊັງນຳມັນ. ນິ່ງແລ້ວສັງເກດຄວາມຮູ້ສຶກ ສັງເກດຄວາມຄິດ ສັງເກດຄວາມຮູ້ສຶກ. ຄັນມັນອຽງໄປທາງໂລບຫຼາຍ ກໍບອກວ່າເຈົ້າຂອງຍັງຂີ້ໂລບຫຼາຍຢູ່ ຄ່ອຍຖອນອອກ ຫັດບໍລິຈາກ ຫັດແບ່ງ ຫັດປັນ. ຄັນມັນໂກດຫຼາຍ ເຫັນອັນໃດຜິດຫູຜິດຕາແລ້ວຫງຸດຫງິດຫົນຫວຍ ຄືເປັນຕາຊັງຂຶ້ນມາ ຮູ້ຈັກມັນປັບ ແລ້ວກໍຮູ້ຈັກເມດຕາ. ເຂົາກໍຄືເຮົານັ້ນລະ ເຂົາບໍ່ທັນຮູ້ ເຂົາຈຶ່ງເປັນຈັ່ງຊັ້ນ. ຮູ້ຈັກໃຫ້ອະໄພ ຝຶກໄປ ຝຶກໄປ ຄ່ອຍຍົກລະດັບດວງຈິດຂຶ້ນມາ ໃຫ້ເຂົ້າໃຈວ່າພະພຸດທະເຈົ້າບໍ່ໄດ້ສອນໃຫ້ເຮົາທຸກ. ພະພຸດທະສາສະໜາສອນໃຫ້ເຮົາພົ້ນທຸກ. ໂກດກໍຄືທຸກ, ໂລບກໍຄືທຸກ, ຫຼົງກໍຄືທຸກ, ເປັນເຫດໃຫ້ທຸກ. ເຮົາກໍຕ້ອງດັບເຫດມັນ, ເຮັດໃຫ້ຈິດໃຈເປັນກາງໆ, ຮັກຜູ້ອື່ນຄືຮັກເຈົ້າຂອງ, ຫວັງດີຕໍ່ຜູ້ອື່ນຄືຫວັງດີຕໍ່ເຈົ້າຂອງ. ນັ້ນຈິດໃຈເຮົາຈະດີຂຶ້ນ, ງາມຂຶ້ນ. ມື້ນີ້ສົມຄວນແກ່ການເວລາ, ໃຊ້ເວລາມາຫຼາຍເຕີບ, ຊົ່ວໂມງໜຶ່ງກັບ 40 ກວ່ານາທີເນາະ, ສົມຄວນແກ່ການເວລາ. ທ້າຍທີ່ສຸດກໍຂໍອະນຸໂມທະນາສາທຸກັບຍາດໂຍມຜູ້ເປັນເຈົ້າພາບ, ຜູ້ເປັນເຈົ້າຂອງສະຖານທີ່ ແລະ ຄະນະຍາດຕິທຳ ທີ່ມາຈາກທີ່ໃກ້ທີ່ໄກ ມາຮ່ວມປະພຶດປະຕິບັດ ບຳເພັນບຸນບຳເພັນກຸສົນ ຍົກລະດັບດວງຈິດດວງໃຈຂອງເຈົ້າຂອງໃຫ້ສູງຂຶ້ນງາມຂຶ້ນ. ທ້າຍທີ່ສຸດກໍຂໍອາລາທະນາອ້າງອີງເອົາອຳນາດແຫ່ງຄຸນພະສີລັດຕະນະໄຕ, ຄຸນຂອງພະພຸດທະເຈົ້າ, ພະທຳ, ພະສົງ ແລະ ອຳນາດແຫ່ງບຸນກຸສົນຄຸນງາມຄວາມດີທີ່ມີທັງໝົດທັງມວນໃນສາກົນລະຈັກກະວານ ຈົ່ງຫຼອມລວມເປັນຕະບະ ເປັນເດຊະ ເປັນພະລະວະປັດໄຈ ເອື້ອອຳນວຍໜູນສົ່ງໃຫ້ຍາດໂຍມສູ່ຜູ້ສູ່ຄົນ ຈົ່ງເປັນຜູ້ແກ້ວກ້າອາດຫານຮ່າເຣິງ ໃນການສ້າງບຸນສ້າງກຸສົນ ສ້າງຄຸນງາມຄວາມດີ ໃຫ້ຍິ່ງໆຂຶ້ນໄປ, ໃຫ້ເປັນຜູ້ຈະເລີນງອກງາມໃນຈະຕຸລາພິທະພອນໄຊ ຄືອາຍຸ ວັນນະ ສຸຂະ ພະລະ ປະຕິພານ ທຳມະສານສົມບັດ ໃຫ້ເປັນຜູ້ມີສຳມາທິດຖິ ມີໂອກາດປະພຶດທຳ ປະຕິບັດທຳ ໃຫ້ໄດ້ເຂົ້າເຖິງທຳທີ່ບໍ່ທັນໄດ້ເຂົ້າເຖິງ ໄດ້ຮູ້ແຈ້ງທຳທີ່ບໍ່ທັນໄດ້ຮູ້ແຈ້ງ ຈົນສາມາດນຳຕົນໃຫ້ພົ້ນທຸກ. ປາດຖະໜາສິ່ງໜຶ່ງປະການໃດ ຫາກເປັນໄປໂດຍຊອບປະກອບໂດຍທຳ ກໍຂໍໃຫ້ຄວາມຫວັງຄວາມປາດຖະໜານັ້ນຈົ່ງສຳເລັດທຸກໆປະການ ມີຄວາມສຸກກາຍສຸກໃຈໂດຍທົ່ວກັນທຸກທ່ານທຸກຄົນເທີ້ນ. ສາທຸ. ຍະຖາ ວາລິວະຫາ ປູຣາ ປາລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ. ອິດຊິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດຊະຕຸ. ສັບເພ ປູເຣນຕຸ ສັງກັບປາ ຈັນໂທ ປັນນະລະໂສ ຍະຖາ ມະນີ ໂຊຕິລະໂສ ຍະຖາ. ສັບພີຕິໂຍ ວິວັດຊັນຕຸ ສັບພະໂຣໂຄ ວິນັດສະຕຸ ມາເຕ ພະວັດວັນຕະລາໂຍ ສຸຂີ ທີຄາຍຸໂກ ພະວະ. ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະພຸດທານຸພາເວນະ ສັບພະທຳມານຸພາເວນະ ສັບພະສັງຄານຸພາເວນະ ສະທາ ໂສດຖີ ພະວັນຕຸເຕ.